ܫܠܡܐ ܥܠܝܟܘܢ ܦܪ̈ܓܢܐ ܪ̈ܚܝܡܐ، ܚܙܝ̈ܐ ܡܝܩܪ̈ܐ. ܐܕܝܘܡ ܕܥܪܝܢܐ ܥܡܝܟܘܢ ܒܘ ܦܣܘܩܐ ܬܪܝܢܐ ܡܐ ܕܪܒܐ ܕܚܝ̈ܐ. ܕܪܒܐ ܕܚܝ̈ܐ ܐܘ program ܐܠܝ ܐܚܢܢ ܒܠܫܠܢ ܐܝܒܗ ܒܘ ܦܣܘܩܐ ܩܕܡܝܐ ܘܡܫܓܠܢ ܥܠ ܡܬܠ̈ܐ ܕܡܪܢ ܝܫܘܥ ܡܫܝܚܐ. ܟܬܘܝܠܢ 35 ܡܬܠ̈ܐ، ܒܠܫܠܢ ܐܦ̈ܐ ܘܡܫܦܥܝܠܢ ܒ12 ܚܓܘܬܐ. ܐܕܝܘܡ ܟܕܥܪܝܢܐ ܥܡ سيدنا ܡܪܝ ܝܘܣܛܝܢܘܣ ܒܘܠܘܣ ܣܦܪ. ܒܪܟ ܡܪܝ سيدنا. ܒܪܟ سيدنا. ܫܠܡܐ سيدنا. سيدنا، ܡܫܓܠܝܢܐ ܟܝܟܐ ܗܘܟܐ ܡܕܥܪܝܢܐ ܐܡ معلومات ܐܠܝ ܝܠܦܝܢܢ ܐܘ ܕܫܡܥܝܢܢ ܡܢܘܟ سيدنا ܒܘ ܦܣܘܩܐ ܩܕܡܝܐ ܡܐ ܕܪܒܐ ܕܚܝ̈ܐ، ܕܡܕܥܪܝܢܢ ܩܘܡ ܕܐ ܚܙܝ̈ܐ ܐܡ ܡܝܩܪ̈ܐ ܐܠܝ ܟܚܙܝܠܢ ܥܠ ܦܪܘܣ ܚܙܘܐ ܕܣܘܒܪܐ TV. ܦܩܘܕ سيدنا. ܫܠܡܐ ܥܠܝܟܘܢ، ܢܩܠܐ ܚܪܝܬܐ ܥܠ ܚܙܝ̈ܐ ܕܝܕܢ، ܥܠ ܪ̈ܚܝܡܐ ܕܝܕܢ ܟܚܙܝܠܢ ܐܕܝܘܡ. ܟܕ ܡܪܠܟ ܐܚܢܢ ܣܡܠܢ ܒܝ ܩܕܡܝܬܐ 12 ܚܓܘܬܐ، ܕܡܝܢܐ ܦܣܘܩܐ ܩܕܡܝܐ ܟܕ ܫܝܫܠܬܐ ܝܘ. ܐܚܢܢ ܡܚܬܠܢ ܐܫܡܘ ܕܝ ܬܚܪܙܬܐ ܟܠܗ ܕܪܒܐ ܕܚܝ̈ܐ. ܐܝ ܫܝܫܠܬܐ ܩܕܡܝܬܐ ܕܣܡܠܢ، ܡܚܬܠܢ، ܡܫܓܠܢ ܥܠ ܡܬܠ̈ܐ ܕܡܪܠܗ ܡܪܢ ܝܫܘܥ ܡܫܝܚܐ. ܘܐܘ ܥܕܢܐ ܟܕ ܒܕܝܢܢ ܒܕܝ ܚܪܢܐ. ܐܘ ܥܕܢܐ ܕܦܐܬ 12 ܚܓܘܬܐ ܣܡܠܢ، ܡܫܓܠܢ ܥܠ ܡܬܠ̈ܐ، ܩܝ ܡܫܝܚܐ ܡܪܠܗ ܐܡ ܡܬܠ̈ܐ ܘܩܝ ܡܣܬܥܡܠܗ ܐܡ ܡܬܠ̈ܐ. ܗܘܟܐ ܒܟܪܝܘܐܝܬ ܟܐ ܒܝܕܥ ܡܪܢ إنه ܡܪܢ ܝܫܘܥ ܡܫܝܚܐ، ܝܥܢܝ، ܐܘ رسالة ܕܝܕܗ، ܐܓܪܬܐ ܕܝܕܗ، ܐܘ ܢܝܫܐ ܕܝܕܗ، ܐܘ ܒܥܘܐ ܡܛܐ ܗܘܐ ܠܘ إنسان، ܡܓܪܒ ܠܗ ܒܫܟܠܐ ܕܟܠܗ ܕܩܕܪ ܡܘܒܠ ܘܡܘܨܠ ܡܡܛܐ ܐܝܪܐ ܕܝܕܗ ܘܨܒܝܢܐ ܕܝܕܗ ܘفكر ܕܝܕܗ، ܡܩܢܥ ܐܘ إنسان، ܒܘ ܫܟܠ ܐܘ إنسان ܟܬܝܘ، ܟܬܠܗ إمكان ܕܦܗܡ ܠܗ. ܦܡܣܬܥܡܠܗ ܕܪܒܐ ܕܐܡ ܡܬܠ̈ܐ، لأنه عايشي ܗܘܐ ܒܘ ܙܒܢܐ ܕܝܕܗ، ܕܡܝܢܐ ܟܕ مجتمع ܗܘܐ، ܥܒܕܝ ܗܘܐ ܒܝ زراعة، ܒܝ ܗܢܐ، ܥܒܕܝ ܗܘܐ، ܕܡܝܢܐ ܟܬܘܝܠܢ سوال، حيوان، ܡܣܝ ܡܪܒܢ ܗܘܐ. ܦܐكثر ܡܕܐ ܐܘ تجارة ܗܘܟܐ. ܦܐكثر ܡܕܐ ܗܘܠܗ ܡܬܠ̈ܐ ܕܝܕܗ، ܡܣܬܥܡܠܗ ܐܡ ܡܕܢ̈ܐ ܕܟܬܢܐ ܒܓܘ ܕܐ ܚܝ̈ܐ ܕܐ ܝܗܘܕܝ̈ܐ. ܕܡܝܢܐ ܡܫܓܠ ܗܘܐ ܥܠ ܢܘܢ̈ܐ، ܡܫܓܠ ܗܘܐ ܥܠ ܛܝܪ̈ܐ، ܡܫܓܠ ܗܘܐ ܥܠ مسائل ܚܐ ܥܒܕ ܗܘܐ ܐܦ̈ܐ ܒܘ ܕܘܪܐ، ܒܝ زراعة، مسائل ܚܬܢܝ. ܒܫܟܠ ܩܕܪ ܡܦܗܡ ܐܘ إنسان ܘܨܒܝܢܐ ܕܝܕܗ. ܘܡܕܐ ܕܟܬܝܘ ܗܘܟܐ ܬܕܡܪܬܐ ܕܒܝܬ ܟܝܡܢ ܕܡܝܢܐ، إنه ܡܕܐ ܕܡܪܠܗ ܡܫܝܚܐ ܡܝܩܡ 2000 ܫܢ̈ܐ، ܐܢ أجيال ܟܠܗ، ܐܕܘܪ̈ܐ ܟܠܗ ܟܦܗܡܝ ܠܗ. ܝܥܢܝ ܗܢܝ 2000 ܫܢ̈ܐ ܦܐܬ ܥܠܗ، ܪܒܐ ܘܢܥܝܡܐ ܩܕܪܝ ܡܣܬܟܠܝ، ܩܕܪܝ ܦܗܡܝ ܡܕܐ ܕܫܪܚ ܠܗ ܡܪܢ ܝܫܘܥ ܡܫܝܚܐ. ܩܝܘ؟ لأنه ܐܟ ܚܒܪܐ ܕܝܕܗ ܟܡܝܢܐ ܡܝ روحه قديشو، ܩܕܪ ܡܛܐ ܠܘ ܕܘ إنسان ܕܘ ܗܘܢܐ ܕܝܕܗ بشكل بسيط. ܘܡܕܐ مهم إنه ܐܡ ܡܬܠ̈ܐ ܕܝܕܗ ܟܠ إنسان ܩܕܪ ܦܗܡܗ. ܝܥܢܝ ܐܘ ܢܥܝܡܐ ܩܕܪ ܦܗܡܗ، ܐܘ ܪܒܐ ܩܕܪ ܦܗܡܗ، ܐܘ ܝܠܝܦܐ ܩܕܪ ܦܗܡܗ، ܘحتى إنسان بسيط ܣܝ ܩܕܪ ܦܗܡܗ. ܦܥܠ ܗܘܟܐ، ܐܢܐ ܡܓܪܒ ܠܗ ܒܝ ܫܝܫܠܬܐ ܕܦܐܬܐ، ܫܪܚܝܢܐ ܐܡ ܡܬܠܢܝ، ܘܡܓܪܒܝܢܐ ܗܘܟܐ ܡܡܛܝܢܐ ܐܚܢܢ ܣܬܐ ܐܘ شرح ܕܝܕܗ ܠܘ ܗܘܢܐ ܕܘ إنسان، ܕܘ ܡܗܝܡܢܐ ܕܫܡܥ ܠܢ، ܕܩܕܪܝܢܐ ܦܗܡܝܢܐ ܙܕܬܪ ܐܘ ܨܒܝܢܐ ܕܐܠܗܐ ܒܐ ܚܝ̈ܐ ܕܝܕܢ ܘܒܐ ܚܝ̈ܐ ܕܐ ܡܗܝܡܢ̈ܐ. ܐܡܝܢ، ܬܘܕܝ سيدنا. سيدنا، ܐܕܘ ܐܚܢܢ ܒܠܫܠܢ ܒܘ ܦܣܘܩܐ ܬܪܝܢܐ ܡܐ ܕܪܒܐ ܕܚܝ̈ܐ ܕܡܫܓܠܝܢܐ ܥܠ ܫܝܫܠܬܐ ܚܪܝܬܐ. ܐܝ ܫܝܫܠܬܐ ܕܬܕܡܪܬܐ ܕܡܪܢ ܝܫܘܥ ܡܫܝܚܐ. ܩܝ ܐܚܢܢ ܟܐ ܡܕܠܢ ܐܝ ܫܝܫܠܬܐ، ܝܥܢܝ، ܒܠܫܠܢ ܐܝܒܗ ܒܘ ܦܣܘܩܐ ܬܪܝܢܐ؟ ܐܢܐ ܡܢܩܝܠܝ ܒܝ ܫܝܫܠܬܐ ܬܪܝܢܝܬܐ ܟܕ ܟܡܝ ܕܐ ܬܪܬܝ، ܐܬܕܡܪܬܐ. لأنه ܚܙܐ لن ܡܪܢ ܝܫܘܥ ܡܫܝܚܐ ܣܡܠܗ ܬܕܡܪܬܐ غلبة. ܘܐܬܕܡܪܬܢܝ ܕܪܒܐ ܘܝܢܐ ܕܩܕܪ ܣܬܐ ܗܝ ܡܛܐ ܠܘ ܠܒܐ ܕܘ إنسان، ܕܩܕܪ ܡܘ ܕܪܒܐ ܕܐܬܕܡܪܬܐ ܡܩܢܥ ܐܘ إنسان ܒܝ ܐܠܗܘܬܐ ܕܘ ܡܫܝܚܐ. ܕܡܦܗܡܗ ܗܝ ܐܠܗܐ ܝܘ، ܕܡܦܗܡܗ ܗܝ ܐܘ ܐܒܪܐ ܕܐܠܗܐ ܝܘ، ܕܡܝܢܐ ܐܝ ܡܠܬܐ ܕܐܠܗܐ ܡܫܕܪܐ ܡܘ ܫܡܝܐ، لأنه ܠܝܬ ܗܘܐ ܡܕܐ ܦܫܝܛܐ سهل ܕܩܕܪܝ ܐܘ ܥܡܐ ܡܗܝܡܢܝ إنه ܐܘ إنسانانه ܕܟܬܝܘ ܐܫܡܗ يشوع نصرويو، ܐܒܪܐ ܕܝܘܣܦ ܘܡܪܝܡ، إنه ܗܝ ܐܠܗܘܗ. ܐܘ ܗܝ ܐܠܗܘܗ ܡܓܫܡܐ ܕܡܝܢܐ، ܘܐܠܗܘܗ ܡܠܬܐ ܕܐܠܗܘܗ ܗܘܝ ܒܪܢܫܐ. ܠܝܬ ܗܘܐ ܡܕܐ سهل، يعني، صعبة وغلبة على الإنسان. حتى ܬܠܡܝ̈ܕܝܕܗ ܕܟܬܢܐ ܚܕܪܐ، ܦܝܫܝ ܙܒܢܐ ܬܠܬܐ ܫܢ̈ܐ ܥܡܗ، ܗܠ ܩܕܝܪܝ ܦܗܡܝ ܐܝ شخصية ܕܝܕܗ، إنه ܗܢܐ ܫܪܪܐ إنسان ܝܘ، ܒܪܢܫܐ ܝܘ، ܟܐ ܐܟܠ ܥܡܝܢܐ، ܟܐ ܫܬܐ، ܟܐ ܕܡܟ، ܟܐ ܡܪܓܫ، ܟܐ ܚܙܐ ܟܠ ܡܕܐ، ܒܣ بعين وقت ܐܠܗܐ ܝܣܬܐ. ܠܝܬ ܗܘܐ ܡܕܐ سهل. ܦܐܠܗܐ ܡܣܬܥܡܠܗ ܐܘ ܕܪܒܐ ܕܬܐ ܕܡܪܬܐ، ܠܓܢ ܩܕܪ مقنع إنسان، إنه ܐܘ ܡܕܐ ܓܕ ܨܝܡ ܢܫܐ ܠܐ ܩܕܪ ܨܝܡܗ، إنسان عادي، طبيعي، ܟܝܢܝܐ، normal، ܠܝܬܠܗ إمكان، ܠܝܬܠܗ طاقة، ܠܝܬܠܗ ܐܡܟܢܢܐ ܕܩܕܪ ܨܝܡ ܬܐ ܕܡܪܬܐ ܒܫܟܠܢܐ. ܐܝܢܐ ܡܩܡ ܡܝ̈ܬܐ، ܡܐܡܪ ܥܠܝ ܗܘܐ، ܡܐܡܪ ܪܚܩ ܡܪܟܐ ܥܠ ܐܫܝܕܐ. يعني، ܠܝܬ ܗܘܐ ܡܕܐ ܢܫܐ ܩܕܪ، ܠܝܬ ܗܘܐ ܡܕܐ ܩܠܝ ܩܕܪ، سهل ܦܫܝܛܐ ܕܩܕܪ ܢܫܐ ܣܡܠܗ. ܥܠ ܗܘܟܐ ܚܙܝܢܐ ܡܫܝܚܐ ܫܘܒܚܐ ܠܫܡܗ ܡܣܬܥܡܠܗ ܐܘ ܕܪܒܐ ܕܬܐ ܕܡܪܬܐ، ܕܩܕܪ ܡܛܝ ܠܐܘ ܢܝܫܐ ܕܝܕܗ. يعني، ܐܘ ܢܝܫܐ ܕܝܕܗ ܕܡܪܝܝܕܢ، إنه مخلص ܐܘ إنسان، ܕܩܕܪ ܢܩܠܚ ܪܝܬܐ ܡܕܥܪ ܠܗ ܠܐܘ ܒܝܬܐ ܕܐܘ ܒܒܐ، يعني ܡܕܥܪ ܠܗ ܠܝ ܕܘܟܬܐ ܕܒܝ ܩܡܝܬܐ ܚܠܝܩ ܠܗ ܓܢܗ، ܬܘܐ ܥܡܗ. ܡܣܬܥܡܠܗ ܕܪ̈ܒܢܐ ܟܠܗ، ܕܩܕܪ ܡܛܐ ܠܒܐ ܕܐܘ إنسان. ܗܢܐ ܐܘ ܢܝܫܐ ܕܝܕܗ. ܦܡܕܘܟܬܐ ܚܙܐ ܠܢ ܡܫܓܠܗ ܒܡܬܠ̈ܐ، ܡܕܘܟܬܐ ܚܙܐ ܠܢ ܨܝܡܬܐ ܕܡܪܬܐ، ܡܕܘܟܬܐ ܚܙܝܢܐ ܙܪܘܐ ܐܩ ܩܪܝܘܬܐ، ܗܪ ܟܐ ܗܘܐ ܬܡܐ، ܕܩܕܪ ܡܠܬܡ ܗܘܐ ܕܡܝܢܐ ܬܠܡܝ̈ܕܐ، ܫܠܝܚ̈ܐ ܚܕܪ̈ܐ، ܐܘ ܢܝܫܐ ܩܡܝܐ ܘܚܪܝܐ، ܝܘ ܦܘܪܩܢܐ ܘخلاص ܕܐܘ إنسان ܕܩܕܪ ܡܕܥܪ ܠܗ ܢܩܠܚ ܪܝܬܐ ܠܝ ܗܝܡܢܘܬܐ ܕܝܕܗ، ܠܝ ܕܡܝܢܐ ܠܐܘ ܒܝܬܐ ܕܝ ܐܠܗܘܬܐ، ܕܡܝܢܐ ܠܐܘ ܒܝܬܐ ܕܐܘ ܒܒܐ ܕܚܠܝܩ ܒܝ ܣܒܝܕܗ ܡܘܝܡܐ ܩܡܝܐ. ܗܢܝ ܐܝ ܕܡܝܢܐ ܐܘ ܢܝܫܐ ܕܬܐ ܕܡܪܬܐ، إنه ܩܝ ܡܫܝܚܐ ܣܡܠܗ ܬܐ ܕܡܪܬܐ. طيب، سيدنا، ܢܩ ܕܡܝܢܐ مثلًا ܟܝ ܬܐ ܕܡܪܬܐ ܥܒܝܕܝ ܠܗ ܡܪܢ يشوع ܡܫܝܚܐ ܘܡܓܘܠܝܢܐ ܒܐ ܚܓܬ ܠܓܕܘܬܢ، ܙܕ ܥܠ ܐܘ ܡܕܢܐ. ܢܩ، يعني، ܐܚܢܢ ܡܢ ܛܪܐ ܠܗ ܠܢ ܡܓܡܥܝܢܢ بطريقاته، ܣܝܡܝܢܢ، يعني، ܚܕ ܫܫܠܬܐ. يعني، ܐܚܢܢ ܐܘ ܡܕܢܐ إذا ܕܡܝܢܐ ܚܕ ܢܫ̈ܐ ܡܗܝܡܢ̈ܐ ܐܘ ܢܫ̈ܐ غلبة بسيطين، يعني، ܒܒܪܝܬܐ. ܐܘ ܡܕܢܐ ܡܢ ܟܐ ܒܠܢ ܥܒܪܐ، يعني؟ إنه ܐܝ ܕܪܒܐ ܡܠܬܡ ܠܢ ܐܚܢܢ ܗܢܐ. ܗܠܐ ܐܢܐ ܡܓܪܒ ܠܝ، يعني، ܘܣܝܡܝ ܠܢ ܫܫܠܬܐ، يعني. ܐܢܐ ܡܓܪܒ ܠܝ إنه ܡܕܢܐ ܕܬܐ ܕܡܪܬܐ ܩܪܐ ܠܝ ܟܠܗ. ܘܡܓܪܒ ܠܝ ܕܡܚܬܢܐ ܠܢ ܟܠ ܟܡܐ ܕܡܝܢܐ ܬܕܡܪܬܐ ܥܡ ܚܕܕ̈ܐ، ܐܬܐ ܕܡܪܬܐ ܕܡܝܢܐ ܟܒܝ ܚܕܕ̈ܐ، ܡܚܬܝ ܠܝ ܥܡ ܚܕܕ̈ܐ، ܕܩܕܪܝܢܐ ܦܗܡܝܢܐ ܐܬܐ ܕܡܪܬܢܝ ܠܡܢܗ. ܒܣ ܟܝ ܒܝܕ ܐܡܪܢܐ ܚܕ ܟܡܝ ܓܘܢܐܝܬ، ܗܘܟܐ بشكل عام ܚܕ ܟܡܝ، إنه ܐܚܢܢ ܐܬܐ ܕܡܪܬܐ ܫܟܠ ܠܬܢܐ، ܠܬܢܐ ܟܠܗ ܫܟܠ ܚܕ. ܟܝ ܬܐ ܕܡܪܬܐ ܕܟܬܐ علاقة ܒܐܘ إنسان. ܕܡܝܢܐ ܕܡܢܚ ܠܗ ܟܐܒܐ. ܢܝܚܘܬ ܟܐܒܐ ܕܡܝܢܐ. ܡܩܐ ܟܬ ܗܘܐ ܟܪܝܗܐ ܐܘ ܟܝܒܐ ܐܬܢ ܗܘܐ ܓܒܗ، ܚܙܝܢܐ ܫܟܠܐ ܕܓܠܒܐ ܡܟ ܟܐܒܐ ܡܫܝܚܐ ܡܢܚ ܠܗ. ܗܢܝ ܕܡܝܢܐ ܟܝ ܒܢ ܕܡܝܢܐ ܐܬܐ ܕܡܪܬܐ ܕܟܬܐ علاقة ܒܢܝܚܘܬ ܟܐܒܐ ܐܘ ܟܪܝܗܐ. ܟܝ ܫܟܠܐ ܕܡܩܡ ܠܗ ܡܝ̈ܬܐ. ܬܠܬܐ ܟܪ̈ܐ ܡܫܝܚܐ ܡܩܡ ܠܗ ܡܝ̈ܬܐ. ܟܝ ܬܐ ܫܟܠܐ ܕܡܬܐ ܕܡܪܬܐ ܡܐ ܥܓܘܒܐ ܕܣܡܠܗ ܟܬܐ علاقة ܒܐܘ ܟܝܢܐ، ܒܝ طبيعة، ܒܐܘ nature. ܕܡܝܢܐ ܕܡܟܠܐ ܠܗ ܐܝ ܗܘܐ، ܕܡܝܢܐ ܡܙܕ ܠܗ حتى ܣܬܐ ܐܘ ܠܚܡܐ، ܐܢܘܢܐ، ܟܝ ܬܐ حتى ܣܬܐ ܐܘ ܚܡܪܐ، مثلًا ܡܝܐ ܣܡܠܗ ܠܗ ܚܡܪܐ، ܡܠܟ ܗܘܐ ܥܠ ܡܝܐ، ܗܢܝ ܟܠܗ ܬܐ ܕܡܪܬܐ ܕܡܝܢܐ ܟܬܐ علاقة ܠܐ ܒܐܘ إنسان direct، إنما ܟܬܐ علاقة ܒܐܘ nature، ܒܝ طبيعة، ܒܐܘ ܟܝܢܐ ܕܝ خليقة، ܕܝ ܒܪܝܬܐ، يعني. ܘܟܝ ܬܐ ܗܢ ܡܣܬܐ ܪܚܩ ܡܪܟܐ، ܟܬܐ علاقة ܒܐܘ ܫܝܕܐ ܕܡܝܢܐ ܛܪܕ ܠܗ ܫܝܕܐ ܘܡܐܡܪ ܗܘܐ ܥܠ ܫܝܕܐ، ܛܪܕ ܠܗ ܫܝܕܐ ܘܡܐܡܪ ܗܘܐ ܥܠܝܗ، ܗܢܝ ܣܬܐ ܕܡܝܢܐ ܫܟܠܐ ܕܡܬܐ ܕܡܪܬܐ. ܗܢܐ ܟܠܗ ܬܐ ܕܡܪܬܢܐ، ܒܣ ܐܚܢܢ ܡܓܪܒ ܠܢ ܗܘܟܐ ܣܡܝܢܐ ܠܢ، ܦܫܩܝܢܐ ܟܠ ܚܕܐ. طبعًا، ܐܠܗܐ ܣܬܐ ܟܬܒ ܠܗ ܨܒܝܢܗ ܡܢܗ. ܟܬܠܗ ܨܒܝܢܗ ܘܟܬܠܗ ܢܝܫܗ ܒܐܬܪ ܕܐܬܐ. ܘܢܝܫܝ ܕܐ ܡܢܝܗ ܡܚܘܐ إنه ܗܝܐ ܟܬܠܗ ܫܘܠܛܢܗ ܥܠ ܟܠ ܡܕܐ. لأنه إذا ܐܠܗܐ ܗܘܝܗ، ܠܐ ܒܬ ܗܘܐ ܒܣ ܐܠܗܐ ܕܘ إنسان. لازم ܬܘܐ ܐܠܗܐ ܕܘ ܛܝܪܐ، ܕܘ إنسان، ܕܐ حيوان، ܕܐ ܡܝܐ، ܕܝ ܗܘܐ، ܕܝ ܢܘܪܐ، ܕܐ ܫܝ، ܕܐ ܟܠ ܡܕܐ. ܝܥܢܝ إذا ܐܠܗܐ ܗܘܝܗ لازم ܬܘܐ ܡܪܐ ܕܟܠ ܡܕܐ. ܗܘܟܐ ܟܡ ܗܡܝܢܐ أبو ܐܚܝܕ ܟܠ، الضابط الكل. ܢܩܠܐ ܟܠ ܡܕܐ ܗܝܐ ܚܠܩܠܗ ܘܗܝܐ ܟܬܠܗ ܫܘܠܛܢܗ ܐܥܠܗ، ܕܟܬܝܗ ܥܠ ܝܪܥܗ، ܠܐ ܠܬܚܬ ܡܝܪܥܗ، ܠܐ ܠܥܠ ܡܝܪܥܗ، ܒܝ ܗܘܐ، ܒܝ ܫܡܝܗ، ܐܝ ܟܡܐ ܬܘܐ ܥܠ ܡܠܐܟ̈ܐ ܐܠܗܐ ܗܘܝܗ. ܦܡܘܟܣܬܐ ܚܙܝܢܐ إنه ܐܬܐ ܕܡܪܘܬܗ ܐܙܢܐ ܠܕܟܘܬܐ غلبة، ܡܝ ܕܪܒܐ ܕܐܬܐ ܕܡܪܘܬܗ ܕܕܥܝܢܐ إنه ܗܢܘ ܐܠܗܐ ܗܘܝܗ ܘܫܘܠܛܢܝ ܕܫܪܪܗ ܟܘܡܘܬܐ ܠܟܠ ܕܘܟܬܗ. ܠܘ إنسان ܘܠܝ خليقة ܟܠܗ. ܥܠ ܗܘܟܐ ܚܙܝܢܐ إنه ܣܡܠܗ ܡܫܝܚܐ ܐܬܐ ܕܡܪܘܬܗ ܡܫܟܠܗ، ܠܐ ܒܣ ܡܢܚܠܗ ܕܡܝܢܐ ܟܐܒ̈ܐ، ܠܐ ܒܣ ܡܩܡܠܗ ܡܝ̈ܬܐ. ܡܚܘܐܠܗ ܫܘܠܛܢܝ ܕܐܣܬܐ ܥܠ ܡܝܐ، ܘܠܐ ܥܠ ܗܘܐ، ܘܠܐ ܥܠ ܫܝܕܐ، ܘܠܐ ܥܠ ܠܚܡܐ، ܘܠܐ ܥܠ فلان، ܘܠܐ ܥܠ ܚܡܪܐ، ܘܥܠ ܡܝܐ. ܒܘܫ ܟܠܢܗ ܝܥܢܝ. ܫܒܚܗ ܠܫܡܗ. ܐܡܝܢ. سيدنا، ܡܫܟܠ ܟܪܚܡܬ ܐܕܝܘܡܐ ܡܒܠܫܝܢܐ ܡܫܓܘܠܝܢܐ ܒܝ ܫܝܫܬܐ ܚܕܬܗ. ܡܢ ܓܡ ܡܒܠܫܝܢܐ ܝܥܢܝ؟ ܐܘܢ ܬܝܩܢܗ، ܫܒܚܗ ܠܫܡܗ ܐܠܗܐ، ܐܝ ܬܕܡܪܬܗ ܩܕܡܝܬܗ ܕܣܝܡܘܠܗ، ܟܕ ܟܬܝܒܗ ܒܟܬܒܐ ܩܕܝܫܗ، ܗܝ ܬܕܡܪܬܗ ܕܡܫܚܠܦܠܗ ܐܡ ܡܝܐ ܠܘ ܚܡܪܐ. ܒܘ ܟܠܝܠܗ ܕܡܝܢܐ ܘܒܘ ܚܠܘܠܗ، ܟܡܝܢܐ ܕܩܛܢܗ ܕܓܠܝܠܗ، ܝܥܢܝ ܒܥܪܒܝ ܟܡܝܢܐ قانا الجليل، ܩܛܢܗ ܕܓܠܝܠܗ. لأنه ܩܝ ܟܘ ܟܘܬܒ ܒܝ ܬܕܡܪܬܬ̈ܐ، ܒܝ عجوبات، إنه ܗܬܐ أول عجوبة أو ܬܕܡܪܬܗ ܕܡܪܢ ܣܡܠܗ ܘܡܚܘܐܠܗ ܫܘܒܚܝܕܗ ܩܡ ܬܠܡܝܕܝܕܗ، ܘܡܗܝܡܢܗ ܬܠܡܝܕܝܕܗ ܐܒܗ ܗܝ ܕܟܬܝܗ ܕܡܝܢܐ ܐܠܗܐ ܕܟܘ ܣܘܝܡ ܬܕܡܪܘܬܗ. ܦܟܝܒܐ ܢܚܢܐ ܒܘܕܝܢܐ ܒܝ ܬܕܡܪܬܬ̈ܐ ܕܫܪܚܝܢܐ ܠܗ ܘܩܘܪܝܢܐ ܠܗ ܒܝ ܩܡܝ. أوكي سيدنا، ܒܠܫܝܢܐ ܡܢܬܐ ܩܘܪܝܢܐ ܠܗ؟ ܟܝܒܢ ܩܘܪܝܢܐ ܠܗ. ܗܬܐ ܟܘ ܩܘܪܝܢܐ ܠܗ ܐܚܢܐ ܡܢ ܓܠܝܢ ܕܝܘܚܢܢ، ܡܨܚܚܐ 2، ܡܝ بداية ܕܨܚܚܐ ܝܗ. ܟܘܡܪ ܒܘ ܝܘܡܐ ܕܬܠܬܐ، ܟܬܘܐ ܡܫܬܘܬܐ أو ܚܠܘܠܐ ܒܩܛܢܐ ܕܓܠܝܠܐ، ܝܥܢܝ ܒܕܘܟܬܐ ܕܩܢܐ ܕجليل. ܘܝܡܗ ܕܡܪܢ ܬܡܐ ܗܘܐ. ܘܡܪܢ ܝܫܘܥ ܡܫܝܚܐ ܣܬܐ ܗܝ ܘܐܬ ܬܠܡܝܕܝܕܗ ܗܢܝ ܣܬܐ ܩܪܝܐ ܝܢܐ، ܥܙܝܡܐ ܝܢܐ ܠܝ ܡܫܬܘܬܬ̈ܐ. ܗܢܟ ܬܡܐ ܬܝܡܐ ܗܘ ܚܡܪܐ. ܩܝܡ ܝܡܗ ܕܡܪܢ، ܡܪܠܗ ܠܗ ܐܬܝܗ ܓܒܗ، ܘܡܪܠܗ ܠܗ ܐܒܪܝ ܗܢܝ ܠܝܬ ܓܒܝܗ ܚܡܪܐ، ܬܝܡܐ ܗܘ ܚܡܪܐ. ܩܝܡ ܡܪܢ ܡܪܠܗ ܠܗ ܐܥܕܐ ܠܬܝܗ، ܐܬܬܗ ܡܪܠܗ ܠܗ، ܐܥܕܐ ܠܬܝܗ ܟܓܢܗ، ܐܢܐ ܠܬܝܢܗ ܠܐܘܟܐ ܝܥܢܝ. ܐܝ ܣܥܝܕܝ ܠܬܝܗ ܗܫ. ܩܝܡ ܐܝ ܡܝܕܗ ܝܠܕܬܐ ܐܠܗܐ ܐܙܐ ܓܒ ܚܘܕܘܡܐ ܠܥܒܕܐ ܘܡܪܠܗ ܠܢ ܙܘܟܘ ܓܒܗ ܘܡܢ ܐܘ ܡܕܐ ܕܟܘܡܪܟܘ ܣܘܡܘ. ܟܬܘܐ ܬܡܐ ܫܟܝܚܐ ܐܫܬܐ ܓܘܪ̈ܢܐ ܕܡܝܐ. ܗܢܝ ܓܘܪ̈ܢܐ ܣܝܡܐ ܝܢܐ ܡܘ ܟܐܦܐ. ܟܠ ܚܕ ܡܢܗ ܡܥܪܐ ܗܘܐ ܕܡܝܢܐ، ܝܥܢܝ، ܟܕ ܟܡܝ ܒܘ قياس ܕܗܘܕܘܝܐ، 2، 3 ܬܢܟܬ ܕܡܝܐ. ܡܚܬܐ ܝܢܐ ܬܡܐ ܡܣܬܥܡܠܝ ܗܘܘ ܠܘ ܬܫܝܓܐ ܕܗܘܕܘܝܐ. ܩܝܡ ܝܫܘܥ ܡܪܠܗ ܠܢ ܡܠܘ ܐܟ ܓܘܪ̈ܢܢܝ ܡܝܐ، ܡܪܠܗ ܠܚܘܕܘܡܐ. ܘܒܬܪ ܡܠܘ ܠܗ ܟܠܗ، ܘܒܬܪ ܡܦܠܓܘ أو ܫܬܘ ܡܫܬܘ ܐܝ جماعة ܟܠܗ. ܘܒܩܡܝܬܗ ܡܩܕܡܗ ܠܘ ܪܫܐ ܕܝ ܕܘܟܬܐ. ܐܟ ܚܘܕܘܡܐ ܣܡܗ ܐܘ ܡܕܐ ܕܡܪܠܗ ܡܪܢ ܝܫܘܥ ܡܫܝܚܐ، ܘܢܩܐ ܐܘ ܪܫܐ ܕܝ ܕܘܟܬܐ ܕܩܠܗ، ܛܥܡܠܗ ܐܡ ܡܝܐ ܕܗܘܢ ܚܡܪܐ، ܡܪܠܗ ܠܘ ܚܬܢܐ. ܡܪܠܗ ܠܗ ܐܘ إنسان ܟܡܩܕܡ ܒܩܡܝܬܗ ܐܝ ܚܡܪܐ ܒܣܡܬܗ، ܘܒܬܪ ܡܐ ܐܢܘܣܐ ܕܟܘܬܢ ܘܣܟܪܝ، ܟܡܩܕܡ ܐܘ ܚܡܪܐ ܕܠܬܝܗ غلبة ܛܒܐ. ܗܬ ܣܡܠܘܟ بالعكس. ܒܩܡܝܬܐ ܡܚܬ ܠܘܟ ܐܘ ܚܡܪܐ ܕܠܬܝܐ ܒܣܝܡܐ ܘܒܬܪ ܐܡܛܐ ܠܘܟ ܐܘ ܚܡܪܐ ܒܣܝܡܐ. ܟܐܡܪ، ܗܬܐ ܐܝ ܩܡܝܬܐ، ܐܝ ܬܕܡܪܬܐ ܩܡܝܬܐ ܕܣܡ ܠܗ ܡܪܢ ܘܡܚܘܐ ܠܗ ܐܘ ܫܘܒܚܝܕܗ ܠܬܠܡܝܕܝܕܗ ܘܗܢܟ ܡܗܝܡܢܗ ܐܒܗ. ܗܬܐ ܐܝ ܬܕܡܪܬܐ ܟܕ ܟܬܘܒܬܐ ܒܟܬܒܐ ܩܕܝܫܐ ܒܡܓܠܝܢ ܕܝܘܚܢܢ. ܐܡܝܢ. سيدنا، ܒܩܡܝܬܐ ܗܘܟܐ ܡܒܠܫܝܢܐ ܡܚܘܠܝܢܐ ܟܝܟܐ ܡܦܣܪܝܢܐ ܐܝ ܬܕܡܪܬܬܐ ܘܟܬܬܓܠܒܐ ܡܕܢܐ ܗܘܟܐ ܚܕܟܡܝ ܒܝܢ دستور، ܝܥܢܝ ܟܦܠܢ ܦܗܡܝܢܐ إنه ܐܚܢܐ، ܝܥܢܝ ܡܚܬܝܢܐ ܒܚܝ̈ܐ ܕܢ ܩܘܡܝܢܐ ܕܡܠܟܝܢܐ ܘܕܦܗܡܝܢܐ ܐܘ ܕܪܒܐ ܕܡܫܝܚܐ ܙܕ. سيدنا، ܒܩܡܝܬܐ ܩܝ ܐܘ ܡܫܝܚܐ ܥܙܡ ܠܗ ܠܐܝ ܡܫܬܘܬܐ؟ ܐܘ، ܝܥܢܝ، إنه ܡܕܐ ܟܝܟܐ ܥܓܒܐ ܐܘ ܓܠܒܐ ܢܫ̈ܐ ܟܐ مستغربي إنه ܐܘ ܡܫܝܚܐ ܐܙܐ أول ما ܡܒܠܫ ܠܗ ܚܝ̈ܐ ܐܙܐ ܠܐܝ ܡܫܬܘܬܐ. ܦܡܢܝ ܗܘ هدف ܕܐܘ ܡܕܢܐ؟ ܡܫܝܚܐ ܒܕ ܡܩܒܠ ܠܗ ܐܝ عزيمة، ܐܝ ܩܪܝܬܐ، ܘܐܙܐ ܡܫܬܘܬܐ، ܟܬ ܗܘܐ ܣܒܒܐ ܕܡܐ ܒܬܪܐ، ܟܬ ܠܗ ܗܝ ܢܝܫܐ. ܘܢܝܫܐ ܩܡܝܐ، ܕܐܚܢܐ ܒܗܝܡܢܝܢܐ ܐܒܗ، ܐܚܢܐ ܐܥܕܐ، ܒܣ ܡܩܡ ܝܥܢܝ، ܐܬܠܡܝܕܝܕܗ ܘܐܢܫ̈ܐ ܕܟܬܢܐ ܚܕܪܐ. إنه ܗܢܐ إنسان ܟܝܢܝܐ، إنسان طبيعي، ܟܡܝܠܐ. ܠܓܢ ܐܝܢܐ ܩܕ ܟܕ ܒܘܕܐ ܘܣܘܝܡܐ ܬܕܡܪܬܐ، ܠܡܝܢܐ ܒܬܪ ܡܝ ܩܝܘܡܬܝܕܗ ܘܦܠܢ، ܢܫ̈ܐ ܠܐ ܩܕܪ ܕܐܡܪ إنه ܠܬ ܗܘܐ إنسان ܟܡܝܠܐ، ܚܕ ܨܘܪܬܐ ܗܘܐ، ܚܕ شكل ܕإنسان ܗܘܐ، ܠܬ ܗܘܐ إنسان ܟܡܝܠܐ. ܐܚܢܐ ܚܘܙܝܢܐ ܠܗ إنسان، ܒܣ ܠܬ ܗܘܐ إنسان ܟܡܝܠܐ. ܐܝܢܐ ܩܕ ܡܫܝܚܐ ܣܡ ܗܘܐ ܟܠ ܡܕܐ ܟܕ ܣܝܡܝ ܐܢܫ̈ܐ ܡܥ ܥܕܐ ܚܕܝܬܐ، ܕܡܚܘܐ ܪܘܚܗ تماماً ܐܠܝܢܐ، إنه ܗܝ إنسان ܟܡܝܠܐ ܝܘ. ܕܬܪܬܝ، ܡܐ ܚܣܪܐ ܚܪܝܬܐ، ܫܘܒܚܐ ܠܫܡܗ، ܘܢܝܫܝܕܗ ܕܬܪܬܝ، ܕܡܚܘܐ ܗܝ إنه ܗܝ ܐܬܝ ܟܥܝܫ ܒܝܢܬܝܢܐ، ܘܟܥܝܫ إنسان ܡܦܨܚ ܥܡܝܢܐ ܒܦܨܝܚܘܬܝܕܢ، ܘܡܚܒܢ ܥܡܝܢܐ، ܐܝܢܐ ܩܕ ܡܚܒܢܝܢܐ ܘܡܩܚܘܪܝܢܐ، ܝܣܐ ܬܘܒܐ ܥܡ ܓܒܝܢܐ. ܟܕ ܟܐܡܪ ܦܘܠܘܣ ܫܠܝܚܐ، ܟܐܡܪ ܡܚܬ ܠܗ ܪܘܚܗ ܠܠܬܚ ܡܝ تجربة. ܠܓܢ ܕܩܕܪ ܗܝ ܣܬܐ ܡܚܣ ܘܪܓܫ ܒܐܢܫ̈ܐ ܕܟܬܢܐ ܠܠܬܚ ܡܝ تجربة ܐܘ ܡܘ ܕܪܒܐ، ܕܩܕܪ ܗܝ إنسان معاون ܘإنسانܢܐ. ܩܝܘ؟ لأنه إنسان ܢܩܬ ܡܐ ܟܐܡܪ، ܟܐܡܪ، ܐܝ ܐܠܗܐ ܡܢ ܟܝ ܬܥܠܐ، ܟܬ ܠܗ ܝܬܝܒܐ ܬܡܐ ܒܫܡܝܐ، ܠܐ ܟܡܚܣ ܡܢ ܟܝ ܕܡܠܝܬ، ܠܐ ܟܡܚܣ ܒܘ وجع ܕܝܕܢ، ܠܐ ܟܡܚܣ ܒܘ ܟܐܒܝܕܢ، ܠܐ ܟܡܚܣ ܒܘ درد ܕܘ إنسان، ܗܝ ܐܠܗܐ ܡܐ ܟܢܩܨ ܡܕܐ ܐܥܠܗ. ܢܩܕ ܗܢܐ ܘܡܬܝܐ ܕܘ ܡܫܝܚܐ، ܘܢܩܕ ܡܚܘܐ ܠܗ ܪܘܚܗ ܒܟܠ ܕܘܟܬܐ، ܘܡܓܪܒ ܠܗ ܟܠ ܡܕܐ ܥܠ ܐܪܥܐ، ܠܓܢ ܡܚܬ ܐܘ ܕܘܒܐ جواب ܠܘ إنسانܢܐ، ܘإنسانا ܩܝܐ ܚܕܟܡܝ ܡܘܣܚܪ ܦܝܡܐ ܐܘ ܦܐܫ ܩܕܪ ܡܚܬ ܐܘܟܐ ܕܡܝܢܐ، حجج. ܣܘܝܡ ܓܙܢ ܚܕܟܡܝ حجج ܕܝܕܗ، ܡܘܡܪ ܝܕܗ. ܦܒܘ ܫܟܠܢܐ، ܕܩܕܪ ܠܐ، ܐܢܐ ܥܝܫܢܐ ܚܬܘܬܝܟܘ. ܡܓܪܒ ܠܝ ܟܠ ܡܕܐ ܥܡܝܟܘ. ܗܘܝܢܐ ܡܓܪܒ ܠܝ ܘܚܕܪܢܐ ܥܡܝܟܘ ܐܝ ܡܫܬܘܬܬܟܘ، ܘܚܕܪܢܐ ܣܬܐ ܢܩܕ ܟܬ ܗܘܝܟܘ ܣܬܐ ܟܐܒܐ ܘܠܐ ܡܕܢܐ ܕܟܘܪܗܢܐ، ܐܘ تجربة، ܐܘ فلان، ܬܡܐ ܣܬܐ ܚܙܠܟܘ ܠܝ. ܘܗܬܐ ܣܬܐ ܐܥܕܐ ܟܝܒܢ ܕܡܝܢܐ إنه ܡܪܢ ܚܕܝܪܐ ܝܐ ܥܡܝܢܐ. ܘܟܝܒܢ ܠܐ ܒܣ ܐܚܢܐ ܢܩܕ ܬܘܐ ܠܢ ܟܐܒܐ ܘܠܐ تجربة ܘܠܐ ܬܘܐ ܠܢ ܩܛܪܐ ܙܢ ܓܒܗ. ܟܝܒܢ ܒܦܨܝܚܘܬܝܕܢ ܣܬܐ ܡܥܙܡܝܢܐ ܠܗ، ܕܡܝܢܐ يا رب ܗܘܝ ܥܡܝܢܐ، ܠܐ ܒܣ ܢܩܕ ܬܘܐ ܠܢ ܩܛܪܐ ܘܟܘܪܗܢܐ. ܒܝܘܡܐ ܕܘ ܫܠܡܐ ܣܬܐ، ܒܝܘܡܐ ܕܦܨܝܚܘܬܐ، ܒܝܘܡܐ ܕܘ ܗܠܗܘܠܐ ܣܬܐ، ܗܬ ܗܘܝ ܥܡܝܢܐ. ܩܝܘ؟ ܕܗܝ ܒܕܐ ܠܗ ܐܬܕܡܪܘܬܝܕܗ ܘܐܙܕܗ ܚܕܪ ܥܡ ܝܡܗ، ܥܡ ܬܠܡܝܕ̈ܐ، ܒܡܫܬܘܬܐ. ܟܬ ܗܘܐ ܣܒܒ ܐܚܪܢܐ ܣܬܐ، ܗܢܘ ܟܕ ܟܡܝ ܢܝܫܘ ܟܝܟܐ ܪܡܙܘܢܘܝܐ ܝܘ. أول ما ܕܐܠܗܐ ܟܠܩ ܠܗ ܒܪܝܬܐ ܘܡܬܡ ܠܗ ܐܝ خليقة ܟܠܗ، ܟܠܩ ܠܗ ܐܘ إنسان. ܘܡܚܬ ܠܗ ܠܗ ܒܓܘܐ ܕܝ ܓܢܬܐ ܕܡܝܢܐ، ܕܘ ܦܪܕܝܣܐ، ܕܗܝܐ ܡܥܡܪ ܐܝ ܒܪܝܬܬܐ، ܘܗܘܠܗ ܠܗ ܫܘܠܛܢܐ ܐܥܠܗ. ܒܣܡ ܠܗ ܠܗ ܐܬܘ ܘܓܒܪܘ. ܠܐ ܟܠܩ ܠܗ، ܒܩܡܝܬܐ ܟܠܩ ܠܗ آدم ܠܪܘܚܗ، ܐܘܕܡ ܠܪܘܚܗ. ܡܪ ܠܗ ܗܝܐ ܐܠܗܐ ܒܐܘܢܓܠܝܘܢ، ܒܟܬܒܐ ܩܕܝܫܐ. ܡܪ ܠܗ ܠܐ ܬܝܘ ܛܒܐ ܕܦܝ ܐܘܣܢܢܐ ܠܪܘܚܗ، ܟܠܩܢܐ ܠܗ إنسان ܟܬܘܬܗ. ܘܥܠ ܗܬܐ ܚܙܐ ܠܢ ܕܟܠܩ ܠܗ ܣܬܐ ܥܡ ܓܒܗ ܚܘܐ، ܘܗܘܐ ܟܡܝܢܐ ܐܘ إنسان ܩܡܝܐ، ܐܘܕܡ ܘܚܘܐ، ܓܒܪܘ ܘܐܬܘ. ܐܝ ܕܪܒܐ ܐܠܗܐ ܡܒܪܟ ܠܗ ܒܘ ܐܢܣܢܢܐ، ܒܘ ܝܘܡܐ ܩܡܝܐ، ܕܚܙܝܢܐ ܐܘ ܡܫܝܚܐ، ܕܗܝܐ ܐܘ ܚܠܘܩܐ، ܕܐܝܒܗ ܟܠܝܩ ܟܠ ܡܕܐ، ܗܝܐ ܡܠܬܐ ܕܐܠܗܐ ܝܘ، ܕܥܪ ܢܩܠܐ ܐܚܪܝܬܐ، أول ܡܕܐ ܘأول ܬܕܡܪܬܐ ܟܘܣܡ ܠܗ، ܟܘܣܡ ܠܗ ܒܡܫܬܘܬܐ. ܝܥܢܝ ܡܢ ܝܘ ܡܫܬܘܬܐ؟ ܝܥܢܝ ܬܪܝ ܫܚܨܬ ܟܘܢ ܚܕ. ܝܥܢܝ ܟܘ ܕܥܪ ܡܒܪܟ ܒܐܝܩܪܬܐ. ܐܝ ܕܪܒܐ ܡܒܪܟ ܠܗ ܒܘ ܝܘܡܐ ܩܡܝܐ، ܢܩܐ ܕܟܠܩ ܠܗ ܘܒܪܐ ܠܗ ܒܪܝܬܬܐ. ܘܡܒܪܟ ܠܗ ܒܐܝܩܪܬܐ ܒܓܒܪܘ ܘܐܬܘ، ܘܗܘܠܗ ܠܢ ܫܘܠܛܢܐ، ܗܘܠܗ ܠܢ ܣܬܐ ܡܦܨܘܚܝ ܕܡܝܢܐ ܒܦܝܪܐ، ܕܟܬ ܐܢܐ ܥܝܡܬܐ، ܐܥܕܐ ܢܩܠܐ ܐܚܪܝܬܐ، أول ܬܕܡܪܬܐ ܣܝܡܐ ܠܗ ܒܓܘ ܕܡܫܬܘܬܐ، ܘܕܥܪ ܡܦܗܡ ܠܢ إنه ܗܝܐ ܐܘ ܡܪܝܐ ܕܝ ܒܪܝܬܐ ܟܠܗ ܝܘ، ܘܗܝܐ ܟܕܥܪ ܡܒܪܟ ܒܘ إنسان، ܘܟܡܒܪܟ ܒܐܝܩܪܬܐ، ܘܟܘܒܥ إنه ܐܢܣܢܢܐ ܡܦܨܚ ܒܚܝܝܕܗ، ܘܟܘܒܥ إنه ܡܦܨܚ ܒܦܝܪܐ ܕܐܠܗܐ ܟܘܒܐ ܠܗ، ܡܘ ܕܪܒܐ ܕܘ ܓܘܪܐ، ܐܢܐ ܩܕ ܟܘܒܬܪ ܟܘܒܐ ܠܗ نعيمة، ܟܣܘܝܡ عائلة، ܟܣܘܝܡ ܒܝܬܐ، ܬܘܢ ܕܡܝܢܐ عائلة ܡܒܪܟܬܐ. ܥܠ ܗܬܐ حاضر ܗܝܐ ܗܘܝܐ ܡܝܕܐ ܘܬܠܡܝܕܝܬܗ. ܓܠܒܐ ܫܦܝܪܐ سيدنا. سيدنا، ܐܚܢܐ ܒܣ ܡܝܕܝܢܐ ܐܦܬܐ ܙܥܘܪܬܐ ܘܕܥܪܝܢܐ ܕܡܟܡܠܝܢܐ ܒܬܕܡܪܬܐ ܕܩܛܢܐ ܕܓܠܝܠܐ. ܦܪ̈ܓܢܐ ܪ̈ܚܝܡܐ، ܚܙܝ̈ܐ ܡܝܩܪ̈ܐ، ܕܥܝܪܝܢܐ ܥܡܝܟܘ ܕܡܟܡܠܝܢܐ ܥܡ سيدنا بولس، ܒܪܟ ܡܪܝ سيدنا ܢܩܠܐ ܐܚܪܝܬܐ. ܡܟܡܠܝܢܐ ܐܘ ܡܕܐ ܕܡܫܪܐ ܠܢ ܐܝܒܗ ܒܬܕܡܪܬܐ ܕܩܢܐ ܕجليل، ܐܘ ܕܩܛܢܐ ܕܓܠܝܠܐ. سيدنا، ܐܝܢܐ ܩܕ ܩܪܐ ܠܢ ܒܩܡܝܬܐ، ܐܝܢܐ قد ܡܫܪܐ ܠܘܟ، ܡܪ ܠܘܟ ܒܘ ܝܘܡܐ ܕܬܠܬ. ܝܥܢܝ ܐܘ ܡܝܕܢܐ ܗܘܝ ܒܣ ܟܕ ܟܡܝܢܐ ܚܕ ܡܕܐ عفوي ܘܠܐ ܗܫ ܡܪܢ ܟܘܒܥ ܡܕܐ؟ ܠܐ، ܗܝܐ ܕܬܠܬܐ، ܝܘܚܢܢ ܢܩܕ ܟܘܬܒܐ، ܝܥܢܝ ܐܘܢܓܠܝܢܝܕܗ، ܡܠܟ ܗܘܐ ܠܦܘܬ ܕܡܝܢܐ ܐܘ ܙܒܢܐ، ܐܘ ܡܕܐ ܕܗܘܝ ܒܘ ܙܒܢܐ. فإذا ܐܚܢܐ ܕܥܪܝܢܐ ܠܨܚܚܐ ܩܡܝܐ ܒܚܪܝܬܝܕܗ، ܚܙܝܢܐ إنه ܟܬܒܐ ܟܘܡܫܓܠ ܝܘܚܢܢ ܥܠ ܐܝ ܡܩܒܠܢܘܬܐ ܘلقاء ܕܗܘܝ بين ܡܪܢ ܝܫܘܥ ܡܫܝܚܐ بين نثنائيل، ܕܗܝܐ ܐܣܡܗ ܒܪܬܝܡܐܘܣ، ܠܘܫ، ܒܪܬܘܠܡܐܘܣ ܗܘܝ ܐܫܡܗ. فܐܚܢܐ ܩܪܐ ܠܢ ܡܢ ܗܘܝ، ܟܕܥܝܢܐ ܡܢ ܗܘܝ ܥܡ ܒܪܬܘܠܡܐܘܣ، ܢܩܕ ܡܪ ܠܗ ܗܕ إسرائيلي لا غش فيه فلان. فܒܬܪ ܡܬܐ ܒܬܠܬܐ ܝܘܡܐ، ܝܥܢܝ ܬܠܬܐ ܝܘܡܢ̈ܐ ܕܫܦܝܥܝ ܥܠ ܐܝ ܚܙܝܬܝܕܗ، ܐܝ ܡܩܒܠܢܘܬܐ ܕܗܘܝܐ ܥܡ نثنائيل. ܥܠ ܗܘܟܐ ܟܐܡܪ، ܒܬܪ ܬܠܬܐ ܝܘܡܐ ܡܬܐ. فܐܚܢܐ ܟܡܨܪܝܢܐ ܠܗ ܥܠ ܡܕܐ ܕܗܘܝ ܥܡ ܡܪܢ، ܡܩܡ ܡܕܡܥܙܡ ܥܠ ܟܠܝܠܐ ܕܩܛܢܐ ܕܓܠܝܠܐ. يمكن سيدنا ܐܘ ܡܝܕܢܐ ܟܡܚܘܐ ܠܢ ܙܘܕ إنه ܟܠܙܡ ܢܩܕ ܩܪܝܢܐ ܐܘ، ܝܥܢܝ ܟܝܬ ܢܫ̈ܐ مثلا حتى ܙܘܕ ܡܕܐ ܐܢܐ، ܝܥܢܝ ܟܚܙܝܢܐ ܠܗ ܒܚܝܕܢ، ܐܟ خدام ܕܡܝܢܐ ܕܒܝܬ ܬܪܒܝܬܐ ܬܘܕܢܝܬܐ، ܟܘ ܙܘܕ ܡܕܐ، مثلا ܟܬ ܓܒܐ ܐܕܝܘܡ ܩܕ ܡܫܓܘܠܝ ܥܠ ܬܕܡܪܬܐ، ܟܘ ܙܒܛܝ ܠܗ ܩܪܝ ܠܗ ܒܣ ܗܝܐ. ܟܠܙܡ دايما ܩܪܢ ܡܩܡ ܡܢܐ ܘܒܬܪ ܡܢܐ لأنه ܟܝܬ ܡܝܕܢ̈ܐ ܠܦܠܢ ܦܗܡܝܢܢ. ܘܓܠܒܐ ܢܫ̈ܐ ܟܡܫܝܠܝ ܠܢ حتى ܐܢ ܢܫ̈ܐ ܠܝ ܟܒܥܝ ܡܢܦܠܝ ܠܢ ܐܘ، ܝܥܢܝ ܡܓܪܒܝ ܠܢ ܐܘ حتى ܡܫܗܪܝ ܒܗܝܡܢܘܬܝܕܢ. فܟܘܬܝ ܠܢ ܒܗܘܟܐ ܟܘܒܝ ܠܢ ܚܒܪܐ ܬܪܝ ܬܠܬܐ، ܓܠܒܐ، ܝܥܢܝ ܠܐ ܠܙܡ ܢܩܘܝܢܐ ܡܓܪܝܢ ܩܪܝܢܐ ܠܗ ܗܘܟܐ ܗܕܝ ܗܕܝ، ܘܚܙܝܢܐ ܡܕܐ ܕܗܘܝ ܘܟܠ ܚܒܪܐ ܡܢ ܝܘ ܗܢܐ. ܘܐܚܢܐ حاضرين ܫܪܚܝܢܐ ܟܠ ܡܕܐ استقامة. إن شاء الله سيدنا. سيدنا، ܩܝ ܐܝ ܬܕܡܪܬܐ ܡܒܠܫ ܠܗ ܒܘ جليل، ܒܘ ܓܠܝܠܐ؟ ܒܘ ܓܠܝܠܐ. هلأ إذا ܕܥܪܝܢܐ ܐܚܢܐ ܠܝ إنه ܡܫܝܚܐ ܐܝܟܐ عايش ܘܐܝܟܐ قايم ܘܒܐܝܢܐ ܕܘܟܬܐ قايم، إذا ܕܙܢܘ ܚܕ ܒܬܪ ܕܘ ܙܒܢܐ. ܢܨܪܬ، يعني، ܐܝ ܩܪܝܬܐ ܕܗܘܝ ܐܘ ܣܘܒܪܐ ܐܝܒܐ. ܕܘܟܬܐ ܕܗܘܝ، ܕܐܬܝ ܐܘ ܡܠܐܟܐ ܘܡܣܒܪ ܠܗ ܐܘ ܡܒܫܪ ܠܗ ܐܝܡܢ ܡܪܝܡ، إنه ܟܬܗܘܐ ܠܗ ܐܒܪܐ، ܟܬܗܘܐ ܐܫܡܗ ܝܫܘܥ، ܘܝܐ ܒܪ ܕܐܠܗܐ ܝܐ فلان، ܢܨܪܬ. ܗܬܐ ܓܠܝܠܐ ܗܘܐ. ܒܬܪ ܕܚܙܝܢܐ ܒܣ ܡܫܝܚܐ ܠܐ ܗܘܝ ܒܘ ܓܠܝܠܐ. مولد ܒܝܬ لحم. لأنه ܐܘ أصل ܕܝ عائلة ܕܡܪܝܡ ܡܝ ܒܝܬ لحم، ܗܢܐ ܡܝ ܫܒܛܐ ܕܝܗܘܕ ܢܐ. ܗܘܝ ܬܡܐ ܒܬܪ ܡܘ مولود ܐܝܕܐ ܚܙܐ ܠܢ ܐܙܠ ܡܨܪܝܢ. ܦܐܫ ܟܡܐ ܫܢ̈ܐ ܬܡܐ ܘܕܥܪ. ܐܝܢܐ ܩܕ ܕܥܪ، ܠܐ ܕܥܪ قايم، ܠܐ ܦܐܫ ܒܝܬ لحم، لأنه ܚܙܐ ܠܗ ܝܘܣܦ إنه ܗܝܫ ܬܡܐ ܐܘ ܐܒܪܐ ܕܗܝܪܘܕܣ ܬܡܐ ܝܐ ܙܝܥ. ܢܩܚܝܬܐ ܕܕܘܬܐ ܘܩܛܠ ܡܫܝܚܐ فلان. قايم ܐܙܠ ܕܘܟܬܐ ܪܚܩܬܐ، اللي هي ܐܘ ܓܠܝܠܐ. ܠܐ ܠܬܚܬ ܡܫܘܠܛܢܐ ܕܘ ܐܒܪܐ ܕܡܝܢܐ ܕܗܝܪܘܕܣ. ܪܚܩܬܐ ܡܝܢܐ ܡܝ ܘܠܝܕܐ. ܦܐܬܝ ܘܝܬܒ ܒܩܪܝܬܐ ܕܐܫܡܗ ܢܨܪܬ، ܒܥܝܢܝ ܕܘܟܬܐ ܕܟܬ ܗܘܐ ܡܩܡ ܡܥܒܕ ܗܘܐ ܝܘܣܦ ܘܟܬ ܗܘܐ ܣܬܐ ܡܪܝܡ ܛܠܒܬܐ ܢܩܠܝܐ ܓܒܝ ܗܘܐ. ܥܕܢܐ ܕܡܫܝܚܐ قايم ܬܡܐ، عايش ܒܕܘܟܬܬ̈ܐ. ܡܘܚܐ ܟܡܝܠܐ ܗܢܘ ܐܬܝ ܡܝ ܓܠܝܠܐ، ܡܘ جليل ܗܘܐ. ܘأغلب التلميذ ܕܝܕܗ ܣܬܐ ܡܝ ܬܡܐ ܢܐ. تقريبا ܟܠܗ ܡܝ ܚܨܐ ܕܘ ܓܠܝܠܐ ܢܐ. ܦܐ ܐܘ إنسان ܟܠܢܐ ܩܐ ܐܒܪܐ ܕܝ ܕܘܟܬܐ ܕܝܕܗ ܝܐ. ܚܕ إنسان ܕܡܝܢܐ، ܠܐ ܚܕ ܐܠܗܐ، ܠܐ ܚܕ ܐܠܗܐ ܡܕܝ ܚܪܢܐ، ܒܣ إنسان ܚܕ إنسان قايم ܒܕܘܟܬܬ̈ܐ. هلأ، إذا ܐܬܝܢܐ ܐܡܪܠܢ، ܩܐ ܝܒܕܐ ܠܗ ܗܪܟܐ، ܟܝܬܐ ܟܡܐ سببات. السببات ܕܟܬܢܐ practical، يعني سبب عملي. ܠܬ ܝܠܘ ܡܕܝ ܪܡܙܢܝܐ، ܒܣ ܟܡܝܢܐ ܐܘ سبب. إنه هي ܟܘܕܐ ܐܢ ܐܢܫ̈ܐ ܕܬܡܐ. ܐܢܫ̈ܐ ܠܟ ܕܘܬܐ ܡܚܙܡ ܠܗ ܡܝ يهودية ܕܝܘܡ أورشليم ܐܘ بيت لحم، ܠܐ ܐܢܫ̈ܐ ܬܡܐ ܠܗ ܟܘܕܐ ܥܠܝܗܝ. ܟܝܬܐ 150، 200 كيلومتر ܕܪܒܐ ܡܝ ܬܡܐ ܠܕܘܟܬܐ. ܘܟܬ ܥܕ ܒܙ ܙܒܢܢܟ 150 كيلومتر، يعني ܒܪܝܬܐ ܚܪܝܬܐ ܥܠܝܗܝ. ܗܙܢ ܗܘܐ ܠܬܡܐ ܘفلان، ܕܘܟܬܐ ܪܚܩܬܐ ܗܘܐ. ܦܩܐܡ ܒܕܘܟܬܬ̈ܐ ܘܐܢ ܐܢܫ̈ܐ ܟܕ ܝܠܗ ܟܘܕܐ ܥܠ ܐܢܫ̈ܐ، ܦܡܕܝ normal ܐܘ ܟܝܢܝܐ طبيعي إنه ܡܥܙܡ ܘܥܘܙܡ ܘفلان. ܘܐܬܠܡܝܕ̈ܐ ܕܝܕܗ ܣܬܐ ܥܡܝܢܝ. هلأ، ܡܝ ܚܣܪܐ ܚܪܝܬܐ، ܫܘܐܠܐ ܝܐ ܣܬܐ إنه ܩܐ ܝܒܕܐ ܠܗ ܒܘ ܓܠܝܠܐ. ܩܐ ܝܘ ܓܠܝܠܐ، ܡܢ ܟܝܬ ܒܘ ܓܠܝܠܐ. لازم ܐܚܢܐ ܕܫܝܟܐ ܕܪܫܝܢܐ ܐܝ منطقة، ܡܦܗܡܝܢܐ ܫܝܟܐ ܘܡܗܝܡܢܐ، إنه ܡܢ ܝܘ ܓܠܝܠܐ ܘܡܢ ܝܘ فرق بين ܐܘ ܓܠܝܠܐ وبين ܕܘܟܬܐ ܕܐܘܪܫܠܡ. إذا ܟܚܝܪܢܐ ܫܝܟܐ ܥܠ ܐܝ جغرافيا، أورشليم ܟܘܝܐ ܣܘܕ ܒܘ جنوب، ܒܘ ܬܝܡܢܐ ܕفلسطين. يعني ܟܡܝܢܐ ܐܚܢܐ الأراضي المقدسة، يعني ܐܪ̈ܥܬܐ ܡܩܕܫ̈ܐ. ܬܡܐ ܐܝ ܓܠܒܐ ܕܝ ܕܘܟܬܐ ܝܗܘܕܝܐ ܗܘܝܢܐ. يعني ܕܘܟܬܐ ܝܗܘܕܝܬܐ، ܒܣ ܫܝܟܐ ܟܝܬ تعصب، ܟܝܬܐ ܩܫܝܘܬܐ ܬܡܐ ܕܝ ܝܗܘܕܝܘܬܐ. ܒܘ ܓܠܝܠܐ ܟܬ ܗܘܐ ܐܝ ܕܘܟܬܐ ܚܠܛܬܐ ܝܐ. ܠܝܬܐ ܒܣ ܝܗܘܕܝܐ ܬܡܐ روحية ܬܡܐ ܟܘ عايشي. ܟܬ ܗܘܐ ܩܪܝܘܬܐ ܝܗܘܕܝܐ، ܟܬ ܗܘܐ ܩܪܝܘܬܐ ܫܡܪܝܐ، ܟܬ ܗܘܐ ܣܬܐ ܡܝ ܗܢܐ ܕܘܟܬܐ ܕܡܝܢܐ ܣܘܪܝܝܐ، ܦܐ ܐܝ ܕܘܟܬܐ ܚܠܛܬܐ ܗܘܐ. ܟܬ ܗܘܐ رومان ܢܩܠܬ، ܟܬ ܗܘܐ يونان، ܩܝܘ ܐܬܢ ܗܘܐ عبر ܕܡܝܢܐ ܕܘ ܙܒܢܐ، 200، 300، 400 ܫܢ̈ܐ ܡܩܡ، ܥܡ ܐܬܢ ܗܘܐ ܘܝܬܝ ܗܘܐ ܬܡܐ ܦܐܫܝ. ܟܬ ܗܘܐ عرب، ܦܐ ܐܝ ܕܘܟܬܐ ܚܠܛܬܐ ܗܘܐ. ܒܣ ܗܘ ܥܡܐ ܦܫܝܛܐ ܗܘܝܢܐ، يعني ܠܬ ܗܘܝܢܐ ܚܕ normal ܥܡܐ، ܐܝ، ܠܬ ܗܘܐ ܩܫܝܘܬܐ، ܠܬ ܗܘܐ، ܟܬ ܗܘܐ أكيد ܐܝ ܓܠܒܐ ܝܗܘܕܝܐ ܗܘܝܢܐ، ܒܣ ܠܐ ܟܠܗ ܝܗܘܕܝܐ ܗܘܝܢܐ. ܦܐܝܢܐ ܩܕ عيشت مخلوطة بين ܕܘܟܬܐ ܟܝܬܐ ܥܡܐ، ܠܐ ܟܬܗܘܬ غلبة ܩܫܝܬܐ. ܟܘܝܐ ܐܘ إنسان ܫܝܟܐ ܦܬܝܚܐ، ܗܘܢܗ ܦܬܝܚܐ، ܠܒܗ ܦܬܝܚܐ، لأنه ܟܘ عايش ܒܕܘܟܬܐ ܟܝܬ ܐܢܫ̈ܐ غلبة ܘمجبور ܫܩܠ ܘܕܘܒܐ ܥܡܝܗܝ. مجبور ܡܙܒܢ ܘܣܘܝܡ ܘܡܙܪܥ ܐܝܕܗ ܘܡܙܒܢ ܘܙܕ ܐܝܕܗ ܘفلان. ܓܡܟܡܠ ܚܝܕܗ normal، ܓܡܟܡܠ ܚܝܕܗ، ܟܘ عايش normal بين ܥܡܐ ܚܪ̈ܢܐ. ܟܠ ܚܕ ܟܬ ܠܗ ܗܝܡܢܘܬܐ ܕܝܕܗ، ܒܣ ܟܘܢ ܫܝܟܐ ܦܬܝܚܐ، ܟܘ ܡܩܒܠܝ ܐܘ إنسان ܚܪܢܐ. ܥܠ ܗܘܟܐ ܡܫܝܚܐ ܒܕܐ ܠܗ ܬܡܐ ܕܩܕܪ ܒܕܐ ܠܐ ܒܣ ܒܕܘܟܬܐ ܕܟܝܬܐ ܐܗ ܝܗܘܕܝܐ ܩܫܝܐ، ܢܩܕ ܬܘܐ ܝܗܘܕܝܐ ܩܫܝܐ ܠܟ ܡܩܒܠܝ ܡܕܝ ܚܪܢܐ، ܟܬ ܗܘܢܗ ܣܟܝܪܐ، ܠܟ ܡܩܒܠܝ ܡܕܝ ܚܕܬܐ، ܠܟ ܡܩܒܠܝ ܡܕܝ ܕܟܬ ܝܐ ܟܡܚܣܝ ܠܗ إنه ܠܬܝܘ ܟܕ ܗܢܐ ܟܒܥܝ. ܘܟܒܥܢܘ ܕܐܡܪܢܘ ܡܕܐ ܒܗܡܙܬܐ. ܐܝ ܩܫܝܘܬܬܐ ܕܡܝܢ ܗܢܝ ܕܘܓܢܘ ܕܐܘܪܫܠܡ، ܩܫܝܘܬܘ ܠܬ ܗܘܐ ܥܠ ܗܝܡܢܘܬܘ. ܩܫܝܘܬܘ ܥܠ ܝܘܠܦܢܘ، ܥܠ ܫܘܠܛܢܘܬܘ، ܥܠ ܝܘܠܦܢܘ ܕܢܒܘܗܘܬܬܐ. ܕܠܬܝܘ ܬܡ ܐܘ تعليم ܕܡܘܫܐ ܕܡܝܢ ܗܘ ܝܘܠܦܢܘ ܕܝ وصية ܘܕܝܗܢܘ. ܐܘ ܕالتوراة ܝܥܢܝ. التوراة. ܠܘ، ܥܒܪ ܕܘ ܙܒܢܘ ܥܒܪ ܝܘܠܦܢܐ غلبة ܩܫܝܐ ܓܒܝܗ، ܘܗܘܢ fanatique. ܘܗܢܘ ܠܬ ܗܘܐ ܝܘܠܦܢܘ ܕܐܠܗܘ ܐܠܗ. ܣܢܐ ܟܥܡܘ ܗܘܢ fanatique، ܗܘܝ ܓܒܝܗ ܟܕ réaction ܥܠ ܡܕܐ ܕܗܘܝ ܐܥܡܝܗ، ܥܠ حرب ܕܫܦܝܥܝ ܐܝܒܐ. ܦܡܘܟܐ ܟܬ ܗܘܐ ܨܥܒܘܬܘ ܕܩܘܕܪ ܡܫܝܚܘ ܥܒܪ ܒܝܘܠܦܢܘ ܚܕܬܘ، ܒܘܕܐ ܒܝܘܠܦܢܘ ܚܕܬܘ ܒܕܘܟܬܘ ܟܕܬܬܐ. ܦܒܕܐ ܠܗ ܒܕܘܟܬܘ ܙܕܬܪ ܦܬܚܬܘ، ܕܩܘܕܪ ܬܡܘ حقيقة ܡܒܫܪ ܘܡܣܒܪ ܒܡܠܟܘܬܘ ܕܐܠܗܘ، ܒܣ ܠܘ ܢܘ ܦܐܫ ܒܓܠܝܠܘܣܬܐ، ܐܙܐ ܡܛܝ ܠܐܘܪܫܠܡ ܘܬܡܘ ܣܬܐ ܘܡܕܐ ܕܠܘܙܡ ܣܡ ܗܘܐ ܣܡ ܠܗ ܘܙܕܬܪ، ܚܘܙܝܢܐ ܐܝ ܚܪܝܬܐ ܐܝܕܗ، ܐܝ ܕܪܒܘ ܒܝܕܥܝܐ ܕܗ ܬܡܘ ܒܐܘܪܫܠܡ، ܐܘ ܒܪܒܢܕܝ ܕܐ ܒܒܝܬ ܠܚܡ، ܬܡܘ ܣܬܐ ܡܬܡ ܠܗ ܐܗ ܚܝܝܕܗ ܘܬܡܘ ܛܥܢ ܠܗ ܐܘ ܨܠܝܒܝܕܗ ܘܨܠܝ ܘܡܐܬ ܘܩܐܡ. ܒܣ إنه ܝܥܢܝ ܟܡܐ ܠܦ ܠܢ إنه مرحلة مرحلة، ܟܝ ܟܝ، ܕܪܓܘ ܕܪܓܘ. ܝܥܢܝ ܠܬܝܘ إنه والله ܟܠ ܡܕܐ ܥܡ ܚܕܘܕܐ، ܠܘ، ܡܒܠܫ ܠܗ ܒܘ ܡܕܐ ܕܡܝܢܐ ܥܡܘ ܥܡܝܕܗ، ܒܘ ܕܘܟܬܘ ܐܠܝ ܗܝ ܟܘܕܥ ܠܗ ܘܟܕܥܝ ܠܗ، ܘܒܬܪ ܟܝ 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 ܝܣܩ ܠܐܥܠܐ ܕܪܓܘ ܝܠܝ ܗܝ ܒܐܘܪܫܠܡ. ܣܝܕܢܐ، ܗܪܟܐ ܒܣ ܟܒܥܘܢܘ ܡܪܟܙܘܢܘ ܥܠ ܡܕܐ ܐܚܪܢܘ. ܗܪܟܐ ܟܐܡܪ ܐܘܠܬܐ ܕܡܘܪܬܘ ܣܝܡܘ ܠܗ ܡܘܪܢ ܝܫܘܥ ܡܫܝܚܘ. ܗܢܘ ܠܬܝܘ، ܝܥܢܝ ܠܘ ܗܪܟܐ ܒܘ ܡܕܢܘ ܟܦܠܢ ܡܕܥܪܝܢܐ ܥܠ ܐܘ ܥܡܘ ܕܟܡܝ إنه ܐܘ ܡܫܝܚܘ ܣܡ ܠܗ ܬܐ ܕܡܪܘܬܘ ܡܩܡ ܡܬܠܐ ܐܬܝܢܐ ܩܕ ܥܡܪܐ ܗܘܐ ܗܫ ܗܫ ܢܥܝܡܐ ܗܘܐ ܒܬ ܡܘܢܐ ܒܟܐ، غلبة ܢܘܫܐ ܟܡܝ إنه ܗܝ ܣܡ ܠܗ ܬܐ ܕܡܪܘܬܘ. ܗܪܟܐ ܟܦܠܢ ܡܕܥܪܝܢܐ ܐܚܢܐ ܒܘ ܡܕܢܘ ܒآيات ܐܠܝ ܗܝ ܟܝܒܢ ܕܡܝܢܐ، على كل حال، ܕܡܢ ܠܘܟ ܡܕܐ، ܟܬ ܗܘܐ ܡܓܠܝܘܢܐ ܒܣ ܡܙܘܪܐ، ܠܬ ܗܘܐ، ܝܥܢܝ ܟܕ ܟܡܝ سقط ܗܘܝܢܐ. ܠܬ ܢܐ ܡܓܠܝܘܢܐ ܕܥܕܬܘ ܡܩܒܠܐ. ܟܝܬܐ ܡܓܠܝܘܢܐ ܕܬܐܘܡܐ، ܘܟܝܬܐ ܡܓܠܝܘܢܐ ܕܦܛܪܘܣ، ܗܢܝ ܟܠܗ ܡܓܠܝܘܢܐ ܢܐ، ܠܬ ܢܐ ܫܪܘܪܘ. ܗܢܝ ܟܠܗ ܡܙܝܦܐ ܗܘܝܢܐ. ܟܠܗ سقط ܗܘܝܢܐ. ܥܕܬܘ ܪܦܝܕ ܠܗ ܡܓܠܝܘܢܐ ܗܢܝ، ܠܘ ܡܩܒܠܐ غير، لأنه ܐܬܝ ܢܘܫܐ غلبة ܟܬܘܒܐ ܡܓܒܝܗ مسائل ܐܘܟܐ ܥܠ ܡܫܝܚܘ، ܘܐܬܢ ܡܚܬܐ ܒܓܘ ܕܝܗܢܘ، ܒܓܘ ܕܘ ܥܡܘ ܟܡܝ إنه ܗܢܘ ܡܓܠܝܘܢܐ. ܠܬܝܘ ܫܪܘܪܘ. ܟܕ ܕܘܪܘ ܕ16 ܐܬܝ ܟܐܡܪ ܚܟܝܬܘ ܡܓܠܝܘܢܐ ܕܒܪܢܒܐ. ܠܝܬ ܡܕܐ ܐܫܡܗ ܡܓܠܝܘܢܐ ܕܒܪܢܒܐ. 16 ܕܘܪܐ، 1600 ܫܢ̈ܐ ܫܦܝܥܝ ܥܠ ܡܫܝܚܘ ܕܐܬܝ ܚܟܘܬܘ ܡܓܠܝܘܢܐ. ܗܢܝ ܟܠܗ ܠܬ ܢܐ ܫܪܘܪܘ. ܦܐ ܚܒܪܟ ܝܘ، ܐܘܠܬܐ ܕܡܪܬܘ ܣܝܡܘ ܠܗ ܒܬܪ ܡܬܠܝܬܝ، ܒܬܪ ܡܘܥܡܘܕܘ. تمام. ܣܝܕܢܐ، ܐܝܢܐ ܩܕ ܐܢ ܕܐܬܐ ܠܗ ܐܡܪ ܠܗ ܠܡܫܝܚܘ إنه ܠܘ ܦܐܫ ܓܒܝܗ ܚܡܪܘ، ܡܕܥܪ ܠܗ ܐܥܠܗ ܘܐܡܪ ܠܗ ܠܗ إنه ܗܫ ܠܬܝܘ ܐܝ ܫܥܬܝܕܝ. ܘܐܡܪ ܠܗ ܠܗ ܐܬܘ. ܐܘ ܡܕܢܘ ܗܝ، ܝܥܢܝ، ܗܪܟܐ ܟܦܠܢ معتبرينܐ ܬܪܝ ܫܘܘܠܐ. ܗܝ ܗܪܟܐ ܟܝܬ ܢܘܫܐ ܗܫ ܟܡܝ إنه ܗܝ ܡܓܓܐ ܠܗ ܐܥܡܗ بطريقة ܠܬܝܘ ܚܠܝܬܘ. ܝܥܢܝ كأنه ܠܘ ܡܚܬܪܡܘ ܠܗ. ܦܡܫܟܠ ܚܘܙܝܢܐ ܐܘ ܡܕܢܘ ܐܚܢܐ؟ ܠܘ، بالعكس، غلبة ܐܝܩܘܪܘ ܗܘܐ ܠܗ، ܟܐܡܪ ܠܗ ܐܬܘ، امرأة. يمكن ܒܘ عربي ܐܚܢܐ ܟܝ، ܝܥܢܝ ܟܘ معتبرينܐ ܠܗ، ܢܩܕ ܟܡܝܢܐ ܠܗ ܐܚܢܐ ܒܚܝܝܕܢ ܕܟܠ ܝܘܡܘ، ܐܝ ܙܐ ܕܡܝܢܐ ܠܗ ܟܡܚܣܝܢܐ ܠܗ كأنه ܠܬܝܘ. ܠܘ، ܟܐܡܪ ܠܗ سيدة. ܝܥܢܝ امرأة، ܝܥܢܝ ܟܘܒܐ ܠܗ غلبة ܐܝܩܘܪܘ. بالعكس. ܝܥܢܝ ܠܘ ܐܡܪ ܠܗ ܐܝܡܘ، ܠܘ ܡܬܬܝܘ ܐܝܡܗ، ܐܡܪ ܠܗ امرأة ܩܡ ܐܚܪ̈ܢܐ. ܟܐܡܪ ܠܗ، ܟܘܒܐ ܠܗ قيمة. ܕܬܪܬܝ ܢܩܕ ܠܘ ܠܬܝܘ ܐܝ ܣܥܝܕܝ، ܗܝ ܝܥܢܝ ܟܘ ܡܚܘܐ ܠܗ إنه ܗܝ ܠܬ ܗܘܐ، ܠܐܬܝ ܠܘ ܡܫܬܘܬܘ ܠܓܢ ܐܝ ܣܒܐ ܕܣܘܝܡ ܕܡܪܬܘ. ܒܣ ܐܝܢܐ ܩܕ ܗܘܝܘ ܣܝܡܘ ܠܗ. ܒܣ ܩܝ ܣܝܡܘ ܠܗ؟ لأنه ܗܝ ܡܛܠܒ ܠܗ. ܝܥܢܝ ܗܬܐ ܣܬܐ يمكن ܐܬܝܢܐ ܚܝܦܘ ܥܠܗ، يمكن ܐܒܥܢܘ ܡܫܓܠܢܘ ܥܠܗ ܒܬܪ. ܒܬܪ ܡܓܘܪܝܢܐ ܥܠܗ ܙܕ. ܟܝܒܐ ܡܓܘܪܝܢܐ ܥܠܗ ܙܕܬܪ، ܝܥܢܝ، لأنه ܐܝ قيمة ܕܝܠܗ ܕܐܬܐ ܠܗ غلبة ܪܒܬܘ ܝܘ ܓܒܐ. ܠܘ بالعكس، ܣܡ ܠܗ قيمة ܠܝܡܘ، ܡܕܥܪ ܠܗ ܠܝܡܘ، ܒܣ ܗܝ ܡܦܗܡ ܠܗ إنه ܗܝ يا سيدة ܠܐ ܐܬܝܢܘ ܕܣܡܢܘ ܥܠ ܕܡܪܘܬܘ، ܐܬܝܢܘ ܚܕ ܚܕܪܘ ܡܦܨܘܚܢܘ ܥܡܘ ܡܦܨܘܚܝܐ ܒܗܢܐ ܟܣܬܐ. ܒܣ ܐܝܢܐ ܩܕ ܠܘܙܡ ܕܒܝ ܕܐܡܪܢܘ ܠܗ ܠܝܡܝܕܝ. تمام. طيب، سيدنا، إذا ܟܝܟܐ ܒܠܫܝܢܐ ܡܦܣܪܝܢܐ ܙܕ ܒܝ ܬܕܡܪ̈ܬܬܐ، ܢܟ ܕܡܫܓܘܠܝܢܐ ܩܝ ܐܓܘܪ̈ܢܐ ܡܟܝܟ̈ܐ ܗܘܝܢܐ، ܩܝ ܐܘܡܢܝܘܢܬ̈ܐ ܐܫܬܘܐ، ܡܫܟܠ ܟܦܠܢ ܦܗܡܝܢܐ ܐܘ ܡܝܕܢܐ ܙܕ ܒܚܝܐ ܥܕܢܐ. أول ܡܕܐ ܠܙܡ ܕܥܝܢܐ ܐܓܘܪ̈ܢܢܐ ܡܢܢܐ، ܘܩܝ ܟܡܚܬܝܢܐ ܬܡܘ، ܘܡܢ ܝܘ ܡܣܠܬ̈ܐ. ܐܗܘ ܕܘܝܐ ܟܬܘܠܢ عادات. ܡܘܫܐ ܡܘܠܦ ܠܗܠܢ عادات ܘܗܢ ܟܦܝܫܝ ܐܥܠܗ. ܟܐܡܪܢܘ ܐܗܘ ܕܘܝܐ ܩܫܝܐ ܠܐ ܕܒܩܐ ܟܘܣܝܡܝ. ܚܕܘ ܡܐ عادات إنه ܡܝܩܡ ܡܝ ܨܠܘܬܘ ܘܡܝܩܡ ܡܘ ܡܐܟܠܘ، ܠܘܙܡ ܡܫܓܝ ܗܘܐ ܐܝܕܘܬܝܗ ܘܪܓܠܘܬܝܗ ܘܟܕ ܥܢܘ ܡܢ. ܐܝ ܕܪܒܘ ܐܛܝܐ ܕܝܘܡܐ ܟܬܟ ܡܝ وضوء مسائل، ܗܢܝ ܟܠܗ عادات ܕܐܗܘ ܕܘܝܐ، ܝܥܢܝ ܡܕܐ ܐܛܝܐ ܡܢܗ. ܡܚܬܝ ܗܘܐ ܡܝܐ ܒܐܓܘܪ̈ܢܐ ܕܟܐܦ̈ܐ، ܗܢܝ ܠܐ ܬܘܝܢܐ ܠܫܬܘܝܘ. ܗܢܝ ܒܣ ܡܝܐ ܕܘ ܬܫܝܓܘ ܕܝ نظافة ܘܝܕܐ. ܠܐ ܟܡܫܓܝ ܣܝ ܦܘܩܝ ܐܦ̈ܐ، ܠܐ ܟܣܝܡܝ ܐܦ̈ܐ، ܒܣ ܗܢܝ ܟܡܝ تطهير، ܝܥܢܝ ܡܕܐ ܕܟܬܝܘ ܕܘܟܘܝܘ. ܕܘܟܘܝܘ، ܝܥܢܝ ܟܡܢܕܦܝ ܪܘܚܝܐ، ܝܥܢܝ ܒܘ ܡܥܢܐ ܚܪܝܢܘ ܡܝ ܚܛܝܬܘ. ܐܘ ܡܘ ܦܠܝܟܬܐ ܟܪ ܕܘ عالم، ܐܘ ܡܝ ܨܥܠܘܬܘ ܕܝ ܒܪܝܬܬܐ. ܗܢܘ ܝܘ ܐܘ ܪܡܙܘ ܕܝܕܐ، ܗܢܘ ܝܘ. ܟܡܫܓܝ ܪܘܚܝܐ ܡܝ ܨܥܠܘܬܘ ܕܘ ܥܠܡܘ. ܒܣ ܗܪܟܐ ܟܦܠܢ ܕܡܝܢܐ ܙܕ، ܝܥܢܝ مهتمة ܒنظافة ܕܓܫܡܝܐ ܘܛܥܘܢ ܘܠܒܘ، ܝܥܢܝ. ܠܐ ܟܙܢ ܐܒܐ، ܗܡ ܕܚܪܝܬܘ ܝܬܐ. ܒܣ ܐܚܢܐ ܕܥܝܢܐ إنه ܐܡܐ ܝܥܢܝ ܠܡܢܗ. ܗܠܐ، ܟܠ ܒܝܬܘ ܕܐܗܘ ܕܘܝܐ ܟܬܘܐ ܡܝܐ ܚܬܢܝ ܠܓܢ ܐܝ عائلة، ܐܢܘܫܐ ܕܟܬܢܐ ܒܘ ܒܝܬܘ، ܡܝܩܡ ܡܝ ܨܠܘܬܘ، ܡܝܩܡ ܡܘ ܡܐܟܠܘ، ܡܫܓܝ ܐܦ̈ܐ. ܐܓܘܪ̈ܢܢܝ، ܟܐܡܪ ܝܘܚܢܢ، ܐܫܬܘ ܐܓܪ̈ܢܐ ܠܗ ܬܡܘ. ܗܠܐ ܐܫܬܘ ܟܬܠܗ ܪܡܙܘ ܓܒܝܢܐ. إذن ܒܩܡܝܬܘ ܐܕܝܥܝܢܐ ܡܢ ܐܓܘܪ̈ܢܢܝ ܘܡܢ ܡܝܢܐ ܡܚܬܐ ܬܡܘ. ܘܩܝ ܡܫܝܚܐ ܡܢܩܐ ܠܗ ܐܡܐ ܝܥܢܝ ܐܕܟ ܕܘܬܝܢܐ ܝܠܗ ܗܕܣܬܝ. أول ܡܕܐ ܐܘ رقم. ܐܘ ܪܙܡ ܕܘ رقم ܡܢܝܘ. ܢܩܕ ܐܡܪ ܠܗ ܡܢܝܘܢܘ ܕܐܫܬܘ، ܡܢܝܘ ܡܢܝܘܢܢܐ ܘܡܥܢܝܕܗ. ܘܡܥܢܝܕܗ، ܐܚܢܐ ܟܕܥܝܢܐ ܐܢ ܐܫܬܘ ܡܢܝܘܢܘ ܕܝ نقصانية ܗܘܐ. ܫܒܥܘ ܡܢܝܘܢܘ ܕܘ كماليܘ. ܐܝܢܐ ܩܕ ܟܐܡܪ ܐܫܬܘ، ܡܥܢܝܕܐ، ܟܠ ܡܕܐ ܕܐܬܝ، ܕܝܬܩܝ ܥܬܝܩܬܘ، ܟܠ ܡܕܐ ܐܬܝ بالتوراة، ܟܠ ܡܕܐ ܐܬܝ ܡܝܩܡ ܡܫܝܚܘ، ܢܘܩܘܨܘ ܗܘܐ، ܠܬܘܐ كاملܘ، ܠܬܘܐ ܓܡܝܪܘ. ܐܝ ܓܡܝܪܘܬܘ، ܐܘ كمال، ܐܝ ܓܡܝܪܘܬܘ ܐܬܝܘ ܥܡ ܡܫܝܚܘ. ܝܥܢܝ، ܗܝ ܒܘ ܝܘܡܘ ܕܐܬܝ ܘܣܡܠܗ، ܡܟܡܠܗ ܟܠ ܡܕܐ ܕܟܬܘܐ ܢܘܩܘܨܘ بالتوراة. أصلاً التوراة ܟܠܗ، ܘܐܝ ܢܒܝܘܬܘ، ܘܐܝ شريعة، ܟܠܗ ܐܬܢ ܠܓܢ ܐܘ ܡܫܝܚܘ. ܕܡܕܝ ܠܝ ܐܥܠܗ، ܕܡܘܨܠܝ ܐܘ ܥܡܘ ܟܠܗ ܐܠܗ، ܟܕ ܚܙܐ ܠܢ ܥܠ ܐܘ ܛܘܪܘ ܕܘ طابور ܕܡܝܢܐ، ܕܘ ܓܠܝܘܢܘ، ܢܩܐ ܚܙܐ ܠܢ ܡܘܫܐ ܘܐܠܝܘ ܡܫܝܪܝ ܐܥܠܗ. ܗܢܘ ܟܪܡܙ ܠܝ ܢܒܝܘܬܘ، ܘܚܐ ܟܪܡܙ ܠܝ شريعة، ܠܝ وصية. ܦܐ ܐܝ ܢܒܝܘܬܘ ܘܐܝ شريعة ܟܠܗ ܠܡܫܝܚܘ ܡܕܝ ܠܝ ܗܘܐ ܘܟܠܗ ܪܡܙܝ ܗܘܐ ܐܠܗ ܘܢܛܪܝ ܗܘܐ ܠܘ ܡܬܝܝܕܗ. ܦܐ ܕܥܪܝܢܐ ܩܠܗ ܐܘ رقم، ܐܘ رقم ܐܘ ܡܢܝܘܢܘ ܕܐܢ ܐܫܬܘ ܡܥܢܝܕܗ ܐܝ نقصانية. كامل ܒܘ ܡܬܝܘ ܕܘ ܡܫܝܚܘ ܕܢܩܐ ܕܣܡܠܗ، ܡܣܬܥܡܠܗ ܐܡ ܡܝܐ ܕܟܬܢܐ ܒܓܘܗ، ܘܡܠܐ ܠܗ ܡܝܐ ܚܕܬܐ، ܘܒܬܪ ܡܫܩܐ ܠܗ ܠܢ ܚܡܪܘ ܚܕܬܘ، ܕܟܝܘ ܚܡܪܘ ܕܚܝ̈ܐ، ܝܥܢܝ ܕܐܬܝ ܠܢ، ܕܐܬܝܘ ܠܢ ܚܝ̈ܐ، ܡܘ ܡܘܬܝܕܗ، ܡܘ ܩܝܡܬܝܕܗ. ܗܢܝ ܐܘ ܪܡܙܘ ܕܗܢܘܢܐ. ܗܠܐ، ܩܝ ܡܢܩܐ ܠܗ ܡܫܝܚܘ ܐܓܘܪ̈ܢܢܝ، ܗܝܣܬܐ ܟܬܠܗ سبب. ܢܩܕ ܐܝ ܡܘ ܛܠܒ ܠܗ ܡܢܗ. ܢܩܕ ܐܝ ܡܘ ܛܠܒ ܠܗ ܡܢܗ، إنه ܗܢܝ ܬܝܡܘ ܚܡܪܬܐ. ܘܢܦܝܠܝ ܗܘܟܐ بحرج، إنه ܠܐ ܟܬܝܡ ܟܣܝܡܝ. ܗܕܘ ܡܝ ܟܘ ܟܡܢܛܢ ܚܡܪܘ، ܟܡܝ ܒܗܕܠܝ. ܘܫܚܠܘ ܠܗ ܘܟܠܝ ܠܗ ܗܫ، ܝܥܢܝ ܕܡܝܢܐ ܘܐܝ حفلة ܩܝܡܘ ܝܘ فلانيو. ܡܟܣܝܡܝ. ܩܝܡ ܡܫܕܪ ܠܗ ܐܗܐ ܥܒܘܕܐ، ܐܗܐ ܚܘܕܘܡܐ، ܐܘ ܡܕܐ ܕܠܘܙܡ ܣܘܡܘ. ܐܡܪ ܠܗ ܠܢ ܙܘܟܘ ܡܠܘ ܡܝܐ، ܡܠܘ ܠܢ على الآخر ܝܥܢܝ. ܠܘ ܛܪܘܬܘ ܠܘ ܬܘܗܢܘ، ܬܪܘ ܟܕ ܟܡܝ ܛܘܝܦ. ܘܒܬܪ ܫܬܘ ܡܢܗ ܘܡܫܬܘ ܐܚܪܢܐ. ܩܝ ܛܠܒ ܠܗ ܡܢܗ ܗܘܟܐ ܣܘܝܡ؟ ܐܘ ܡܕܐ ܠܐ ܛܠܒ ܠܗ ܡܬ ܬܠܡܝܕܝܕܗ. ܘܠܘ ܡܫܕܪ ܠܗ ܐ ܬܠܡܝ̈ܕܐ ܕܝܕܗ. ܡܫܕܪ ܠܗ ܐ ܟܘܕܘܡܐ. ܘܠܘ ܛܠܒ ܠܗ ܡܢܗ ܕܙܢ ܡܘܠܢ ܒܡܝܐ ܐܝ ܕܘܟܬܐ ܕܟܬܘܐ ܡܝܩܡ ܐܘ ܚܡܪܐ. ܩܕ ܟܕܥܬ ܐܝ ܚܡܪܐ ܟܢܩܐ ܡܝܬܚܬܘܐ ܒܓܘ ܕܕܘܟܬܐ ܕܙܩ ܟܡܝܠܗ ܕܩܝܣܐ. ܡܚܬܝܘܐ ܬܡܐ ܠܓܢܗ ܗܝܕܝ ܗܝܕܝ ܟܘܐ ܘܒܘܣܡ ܘܛܥܡܐ ܕܝܕܗ. ܥܘܬܩ ܕܘܐ. ܩܕ ܬܐܝܡ ܗܢܝ، ܠܙܐ ܐܡܪ ܠܗ ܠܢ ܡܚܝܬܘ ܡܝܐ ܬܡܐ ܟܬܘܢ ܚܡܪܐ. لأنه ܒܬܪ حتى ܗܝܙܐ ܣܡ ܠܗ ܬܕܡܪܬܐ ܣܓܕ ܡܫܝܟܝ. ܓܕ ܡܝܕܘ. ܦܐܫ ܗܘܐ ܟܝܟܐ ܘܡܚܬ ܠܗ ܡܝܐ. ܟܬܘܐ ܟܝܟܐ ܕܗܢܐ، ܗܝܫ ܟܬܘܐ ܚܡܪܐ ܒܓܘܝܗ، ܡܚܬ ܠܗ ܡܝܐ، ܡܝܐ ܚܠܝܛܝ ܥܡ ܗܢܐ، ܢܦܩ ܛܥܡܐ ܕܚܡܪܐ ܗܘܟܐ ܒܣܝܡܐ، ܡܝܐ ܚܡܪܐ ܘܚܠܝܛܐ. ܒܣ ܠܐ ܗܘܝ ܬܕܡܪܬܐ، ܠܓܕ مقتنع ܒܬܕܡܪܬܐ. ܕܬܪܬܝ ܠܘ ܡܫܕܪ ܠܗ ܐ ܬܠܡܝ̈ܕܐ ܕܝܕܗ. ܠܓܢ ܠܙܢܗ، ܕܡܝ ܟܕܡܝ ܗܐ ܬܠܡܝ̈ܕܐ ܕܝܕܗ ܙܢ ܟܡܚܘܐ ܟܬܘܐ ܒܐܝܕܝܗ ܡܝܕܘܢܐ ܡܚܬܐ ܣܡܗ ܚܡܪܐ ܦܠܢ. ܡܫܕܪ ܠܗ ܐ ܟܘܕܘܡܐ ܕܠܐ ܟܘܕܥܐ ܘܠܐ ܟܕܥܝ ܠܗ. ܘܐܙܐ ܛܠܒ ܠܗ ܡܢܗ ܓܕ ܡܝܬܚܕ ܡܝܐ ܒܕܘܟܬܐ ܕܡܝܐ، ܘܒܬܪ ܗܢܟ ܫܘܬܢ ܡܝܢܐ ܒܩܡܝܬܐ ܘܡܫܬܠܗ ܠܝ ܪܫܐ ܕܝ ܕܘܟܬܐ ܟܡܝ رئيس المتكأ. ܒܬܪ ܠܓܢ ܩܝܐ ܬܘܢ ܗܢܟ ܒܐܝܕܝܗ ܡܚܬܝ ܐ ܡܝܐ، ܘܒܕܘܟܬܐ أصلاً ܕܟܬܘܐ ܡܝܐ ܘܠܝܬܘ أثر ܕܚܡܪܐ، ܠܓܢ ܡܝܬܚܘܐ إنه ܗܘܝܐ ܬܕܡܪܬܐ ܟܡܠܬܐ. ܢܫ̈ܐ ܠܐ ܩܕܪ ܡܫܟ. ܠܐ إنه ܟܬܘܐ ܚܡܪܐ ܬܡܐ، ܘܠܐ إنه ܐܙܐ ܢܫ̈ܐ ܡܝܚܣܪܐ ܕܘ ܡܫܝܚܐ ܘܡܚܬ ܠܗ ܚܡܪܐ ܘܕܟܐܡܪ ܣܡ ܠܗ سحر ܝܐ ܘܣܡ ܠܗ ܦܠܢ. ܗܝ ܝܬܝ ܗܘܐ ܒܕܘܟܬܐ ܒܘ ܐܡܪܝ ܕܗ ܗܘܝ ܟܠ ܡܕܐ. ܟܠ ܡܕܐ ܒܘ ܐܡܪܝ ܕܗ ܗܘܝ، ܒܚܒܪܐ ܡܝܢܐ ܗܘܝ. ܠܙܐ ܗܝ ܬܡܐ ܐܡܪ ܠܗ ܠܢ ܬܪܘܐ ܘܡܝܢܝ ܡܝܚܘܠܝ ܠܚܡܪܐ. ܠܐ، خلاص. ܗܝ ܕܘܟܬܐ ܙܘܟܘܡ ܠܗܘ، خلاص، ܒܣ ܝܘ. ܘܚܒܪܝ ܕܗ ܡܝ ܪܚܩܐ، ܡܝ ܩܪܝ ܗܘܐ، ܦܠܢ، ܓܡܟܦܐ، ܡܓܝܪ ܒܪܝܬܐ. وعلى هذا إحنا لازم ܗܝܡܢܝܢܐ ܒܘ ܚܒܪܐ ܕܐܠܗܐ. إنه ܚܒܪܝ ܕܗ ܚܝܐ. ܘܓܡܟܦܐ إنه ܡܫܚܠܦ ܚܝ̈ܐ ܕܘ إنسان، ܡܝ ܕܘܟܬܐ ܠܕܘܟܬܐ، ܢܩܠܐ ܡܝ ܕܘܟܬܐ ܠܕܘܟܬܐ، ܘܣܘܝܡ ܬܕܡܪ̈ܬܐ، ܝܢܐ ܩܕ إحنا ܒܣ ܫܡܥܝܢܐ ܚܒܪܐ. ܡܘܚܐ ܟܐܡܪ، ܟܡ ܝܘܠܕܬܐ ܠܗ، ܟܕܥܘ ܪܙܐ ܐܝܟܐ ܝܘ، ܟܕܥܘ ܩܠܝܕܐ ܐܝܟܐ ܝܘ. ܡܕܐ ܕܟܐܡܪܟܘ ܣܘܡܘ ܠܗ. ܘܟܡܛܘܬܘ ܠܘ ܢܝܫܬܟܘ، ܘܟܫܘܬܘܬܘ ܚܡܪܐ ܒܣܝܡܐ. ܬܘܕܝ سيدنا، ܒܣ ܡܝܕܝܢܐ ܐܦ ܬܘܙܥܪܬܐ ܘܕܥܪܝܢܐ ܡܟܡܠܝܢܐ سيدنا. ܦܪ̈ܓܢܐ ܪ̈ܚܝܡܐ ܚܙܘܝܐ ܡܝܩܪ̈ܐ، ܕܥܪܝܢܐ ܥܡܝܟܘ ܕܡܟܡܠܝܢܐ ܥܡ سيدنا ܒܘܠܘܣ. ܒܪܟ ܡܪܝ سيدنا. سيدنا، ܡܟܡܠܝܢܐ ܒܬܕܡܪܬܐ ܕܩܛܢܐ ܕܓܠܝܠܐ، ܡܫܓܘܠܝܢܐ ܗܘܐ ܥܠ ܐܘ ܕܘܪ ܕܣܡ ܠܗ ܐܝ ܢܕܬܐ ܠܗ ܒܬܕܡܪ̈ܬܬܐ. ܟܠܢ ܡܫܓܘܠܝܢܐ ܙܕ ܕܘܒܝܢܐ ܠܗ، ܝܥܢܝ، ܘܡܕܬ ܘܚܩܐ ܝܕܥܚ ܕܟܡܝܢܐ ܒܬܕܡܪ̈ܬܬܐ. ܐܝ. ܝܠܕܬܐ ܠܗ ܒܬܕܡܪ̈ܬܬܐ ܗܘܝ ܠܗ ܕܘܪܐ ܓܠܒܐ. أول ܡܕܐ ܡܫܓܘܠܝܢܐ ܥܠ ܡܝܬܪ̈ܘܬܐ، على فضائل ܕܝܠܕܬܐ ܠܗ. ܟܝܬܘ ܬܪܝ ܡܝܬܪ̈ܘܬܐ، ܬܪܝ فضائل ܕܝܠܕܬܐ ܠܗ ܚܘܙܝܢܐ ܠܢ ܗܪܟܐ ܐܘ ܙܕ ܣܬܐ، ܐܕܘ ܓܕܘܬܝܢܐ ܥܠܝܗ ܚܕܐ ܒܚܕܐ. ܒܩܡܝܬܐ، ܚܘܙܝܢܐ ܝܠܕܬܐ ܠܗ ܡܥܙܡܬܐ ܗܘܐ ܥܡ ܐܘ ܒܪܝ ܕܗ ܘܥܡ ܬܠܡܝ̈ܕܝ ܕܗ. ܠܙܐ ܝܬܝ ܗܘܐ ܐܘܟܐ ܘܥܡ ܐܘ ܒܪܗ ܘܚܕ ܡܠܟܬܐ ܘܚܕ ܐܡܗ ܘܐܢܫ̈ܐ ܕܘܬܢ ܚܕܡܝ ܠܗ. ܚܙܐ ܠܢ ܬܪܝ ܠܗ ܕܘܟܬܐ ܘܗܝ ܟܕܥܐ ܥܡ ܕܐܠܗܐ ܝܘ، ܟܕܥܐ ܗܝ ܡܢ ܝܘ وضعية ܕܗ. ܐܙܝܐ ܟܘ ܚܕܡܐ. ܝܥܢܝ ܩܕ ܐܕܝܥܐ ܡܢ ܗܘܝ ܒܘ مطبخ ܐܙܝܥܐ ܐܕܝܥܐ ܕܘ ܬܝܡ ܐܘ ܚܡܪܐ، معناتها ܒܝܢܘܬܝܗ ܗܘܐ، ܠܐ ܬܘܐ ܪܚܩܬܐ، ܠܐ ܐܬܝ ܢܫ̈ܐ ܐܡܪ ܠܗ ܠܗ. ܚܘܙܝܢܐ ܐܙܝܐ ܒܝܢܘܬܝܗ، معناتها ܡܩܐ ܨܘܪܬܐ، ܗܘܟܐ ܫܦܝܪܬܐ ܟܘܒܘܠܢ ܢܫ̈ܐ ܕܝܘܡܢܝ، إنه ܟܬܘܐ ܝܠܗ ܓܠܒܐ تواضع. ܓܠܒܐ ܗܘܟܐ ܢܦܫܐ ܢܥܡܬܐ، ܐܙܐ ܒܝܢ ܕܘ ܐܢܫ̈ܐ ܟܘ ܚܕܡܐ، مع إنه ܠܐ ܬܘܐ ܫܘܓܠܐ، إنه ܚܕܡܐ. ܒܣ ܐܝܘ ܚܘܒܐ ܕܝ ܚܕܡܐ ܓܒܐ، ܡܘ ܝܘܡܐ ܕܝܘܡܐ ܗܘܟܐ ܗܘܐ. ܘܗܠ ܐܕܘ ܗܘܟܐ ܟܘ ܚܕܡܐ ܒܪܝ ܕܗ، ܘܟܘ ܚܕܡܐ ܐܢܐ ܒܢܝ̈ ܕܝ ܥܕܬܐ، ܟܘ ܚܕܡܐ ܠܢ. ܟܠ ܝܘܡܐ ܝܠܕܬܐ ܠܗ ܟܘ ܚܕܡܐ ܠܢ ܒܨܠܘ̈ܬܐ ܕܗ. ܟܠ ܝܘܡܐ ܟܘ ܙܐ، ܘܟܘܒܘܠܢ ܟܠ ܝܘܡܐ ܐ مسائل ܕܐܚܢܢ ܛܠܒܝܢܐ، وأحياناً ܣܕ ܠܐ ܟܛܠܒܝܢܐ ܗܝ ܕܠܐ ܛܠܒܝܢܐ ܣܬܐ ܟܘܝܐ ܒܝܢܘܬܝܢܐ. فإذن أول ܡܝܬܪܘܬܐ ܚܘܙܝܢܐ ܠܗ، ܘܐܝ ܚܘܒܐ ܕܝ ܬܫܡܫܬܐ. ܕܐ ܬܪܬܝ ܐܘ تواضع ܕܝܕܐ. ܡܩܐ متواضعة ܝܘ، ܐܙܐ ܕܝܗ ܒܝܢ ܕܐܢ ܢܫ̈ܐ ܥܘܕܐ ܘخدمة. مع إنه ܠܝܬ ܗܘܐ ܫܘܓܠܐ، ܘܟܕܥܘ ܗܝ ܡܠܟܬܐ ܗܘܐ ܘܐܝܡܐ ܕܠܘܗ ܝܘ، ܒܣ ܐܘ تواضع ܕܟܬܠܗ ܛܪܐ ܠܗ ܢܚܬܘ ܒܝܢ ܕܘ ܥܡܘ ܘخدمة ܘܣܝܡܘ. ܕܐ ܬܪܬܝ ܐܘ ܚܘܒܘ. ܐܘ ܚܘܒܘ ܕܟܬܘܐ ܠܦܘ ܥܡܘ. ܐܙܢܐ ܩܕ ܚܙܐ ܠܗ ܬܝܡܘ ܚܡܪܘ ܠܟܠܝܘ ܘܡܪܠܗ ܐܢܐ ܠܘ ܚܪܘ ܠܝ. ܬܪܘ ܡܕܒܪܝ روحية. ܩܝܠܘ ܡܩܡ ܡܘ ܝܘܡܘ ܩܡܘܝܘ، ܩܝ ܠܐ ܕܝܥܝ ܕܘܬܠܗܘ ܥܡܘ، ܠܐ ܕܝܩ ܠܘ قادر ܡܦܬܟܪܝ إنه ܡܡܛܢ ܚܡܪܘ ܙܘܝܘܕܘ. ܡܢܝܘ ܝܥܢܝ، ܩܝ ܗܘܟܐ إنسان ܩܕ ܕܘܐ حاضر ܩܝ ܟܣܘܝ ܡܗܘܟܐ ܚܓܘ ܪܒܘ ܡܥܙܡ ܢܘܫ̈ܐ ܚܬܢܝ ܘܠܝܬ ܠܗ ܗܢܐ. ܗܘܟܐ ܠܘ ܡܪܠܗ. ܠܘ ܡܪܠܗ ܗܘܟܐ. ܐܙܐ ܟܪܝܟܘ ܥܠ ܟܪܐ، ܥܠ الحل. ܐܙܐ ܘܓܒܘ ܫܪܘܝܘ، ܐܙܐ ܓܒܘ ܐܒܪܝܕܐ، ܘܡܪܠܗ ܠܗ ܠܘܙܡ ܚܘܙܝܢܐ ܟܪܐ ܠܘ ܥܡܢܘ. ܡܒܗܕܠܝ ܥܕܘ ܢܘܦܩ ܐܘ خبر ܕܕܥܝ ܐܘ ܥܡܘ إنه ܬܝܡ ܘܚܡܪܘ ܡܒܗܕܠܝ. ܐܝ، ܠܘܙܡ ܚܘܙܝܢܐ ܠܢ ܟܪܐ. ܗܬܝ ܟܡܚܘܝܘ ܡܝܬܪܘܬܘ ܚܪܝܬܘ، فضيلة ܚܪܝܬܘ. ܐܝ، ܠܝܠ ܕܬܠܘܗ. ܕܟܬܝܘ ܐܘ ܚܘܒܝܕܐ ܠܘ ܥܡܘ. ܠܒܐ ܡܠܝܘ ܡܝ ܚܘܒܘ ܝܘ. ܡܕܐ ܕܢܪܒܥ، ܟܡܚܘܐ ܡܩܐ ܟܬܠܗ ܗܝܡܢܘܬܘ ܒܘ ܐܒܪܝܕܐ. مع إنه ܚܙܐ ܠܢ إنه ܚܕ ܟܡܬ ܩܡܘ ܥܡܘ، ܗܫ ܠܣܡ ܠܗ، ܝܥܢܝ ܗܫ ܠܣܡ ܠܗ ܬܕܡܪܘܬܘ. ܒܣ ܗܝ ܟܕܥܘ ܐܒܪܘ، ܘܟܕܥܘ إنه ܐܒܪܘ ܕܠܘܗ ܝܘ، ܘܟܕܥܘ ܐܠܘܗܐ ܐܒܪܘ ܕܠܘܗ ܝܘ، ܘܟܕܥܘ ܟܡܗܝܡܢܘ ܡܩܐ ܚܝܠܘ ܟܬܠܗ. ܦܟܝܒܢ ܕܡܝܢܐ ܡܪܝܡ ܐܝܡܐ ܕܠܘܗ، أول ܡܗܝܡܢܬܘ ܝܘ ܒܘ ܐܒܪܝܕܐ ܘܡܫܝܚܘ. ܝܥܢܝ أول ܡܫܝܚܝܬܘ ܟܝܒܢ ܕܡܝܢܐ ܝܠ ܕܬܠܘܗ ܝܘ. ܠܘ ܒܣ ܐܕܝܥܘ ܐܪܘܙܐ ܕܝ ܐܠܘܗܘܬܘ، ܡܗܝܡܢ ܠܗ ܒܟܠ ܡܕܐ ܕܟܬܝܘ ܡܠܘ، ܡܗܝܡܢ ܠܗ ܟܠ ܡܕܐ ܕܫܡܝܥܘ ܠܗ ܘܐܬܝ، ܡܗܝܡܢ ܠܗ ܣܬܝ، مع إنه ܟܕܥܘ ܐܒܪܢܘ ܗܝ ܡܘܠܕ ܠܗ، ܘܗܝ ܛܥܢ ܠܗ، ܘܗܝ ܡܪܒܐ ܠܗ، ܘܗܝ ܗܘܠܗ ܠܗ ܚܠܒܘ، ܘܗܝ ܛܪܐ ܠܗ ܗܠ ܗܘܝܘ ܠܗ ܡܘܪܘ ܗܠ ܗܘܝ ܙܠܡܐ ܥܡܪܗ 30 ܫܢ̈ܐ، ܒܣ ܡܗܝܡܢܘܐ بعين وقت، نفس ܕܘ وقت إنه ܐܠܘܗܐ ܐܒܪܘ ܕܠܘܗ ܝܘ. ܦܐܙܐ ܓܒܐ ܒܗܝܡܢܘܬܘ. ܡܕܐ ܕܚܡܫܣܬܐ، ܟܕܥܘܐ ܡܩܐ ܐܘ ܐܒܪܝܕܐ ܟܪܘܚܡ ܠܗ. ܘܡܩܐ ܟܣܘܝܡ ܐܘܟ ܐܒܪܝܕܐ. ܘܡܩܐ ܟܬܠܗ قيمة بعينܘ ܕܘ ܐܒܪܘ. ܕܟܬܘܪ ܠܗ إذا ܛܠܒ ܠܗ ܡܕܐ ܡܢܗ. ܥܠ ܗܘܟܐ ܐܙܐ ܓܒܐ، ܘܢܩܕ حتى ܡܪܗ ܠܗ ܐܬܘ ܕܘ ܠܬܝܘ وقت. ܕܘ ܠܬܝܘ وقت ܕܝܕܟ، ܐܘ ܕܘ الوقت ܕܝܕܟ، ܠܬܝܘ وقت ܕܝ، ܠܐ وقت ܕܝܕܝ ܝܥܢܝ. ܠܐ وقت ܕܝܕܝ، ܠܐ ܬܝܘ ساعة ܕܝܕܝ، ܠܐ ܬܝܘ ܙܒܢܐ ܕܝܕܝ، ܕܣܡܢܘ ܬܕܡܪܘܬܘ. ܒܣ ܠܐ ܕܡܝܢܐ ܡܛܥ ܠܗ ܝܡܘ، ܒܣ ܫܡܥ ܫܡܥ ܐܘ ܚܒܪܘ ܕܝܡܘ. ܠܘ ܛܘܝܪܘ ܠܗ. ܠܘ ܛܘܪ ܠܗ ܚܒܪܘ ܕܝܡܘ. لأنه ܟܘܕܥ ܐܝܐ ܡܝܕܐ ܡܩܐ ܟܪܚܡܘ ܠܗ، ܘܟܘܕܥ ܐܝܐ ܡܝܕܐ ܡܩܐ ܟܡܗܝܡܢܘ ܐܒܗ، ܘܡܩܐ ܟܬܠܗ تعب ܐܥܡܗ، ܘܟܘܕܥ ܣܬܝ ܡܩܐ ܠܒܐ ܡܠܝܘ ܡܝ ܚܘܒܘ ܠܦܘ ܥܡܘ. ܗܢܝ ܝܢܐ السببات ܟܠܗ ܕܛܪܐ ܠܗ ܡܫܝܚܘ ܠܘ ܛܘܪ ܐܘܟ ܐܒܪܝܕܐ. ܡܝ ܚܘܒܝܕܐ ܐܠܗ ܘܡܘ ܚܘܒܝܕܐ ܐܠܗ، ܘܟܘܕܥ ܣܬܝ ܡܩܐ ܘܝ قيمة ܕܟܬܠܗ ܓܒܗ، ܘܟܘܕܥ ܣܬܝ ܐܘ ܚܘܒܘ ܕܟܬܠܗ ܠܦܘ ܥܡܘ. ܗܢܝ ܟܠܗ ܛܪܐ ܠܗ ܕܫܘܒܚܘ ܠܫܡܗ إنه ܗܢܘ. ܒܣ ܟܝܬܘ ܚܒܪܘ ܡܪܠܗ ܝܠ ܕܬܠܘܗ ܠܟܘ ܕܘܡܐ، غلبة ܗܘܢ ܣܬܝ ܠܘܙܡ ܚܟܘ ܠܗ ܥܠܗ. ܡܪܠܗ ܠܢ ܐܘ ܡܕܐ ܕܟܘܡܪܟܘ ܣܘܡܘ. ܐܘ ܡܕܐ ܕܟܘܡܪܟܘ ܣܘܡܘ. ܗܢܘ ܚܒܪܢܘ، ܠܘ ܒܣ ܠܟܘ ܕܘܡܐ، ܠܘܙܡ ܟܙܝܘ ܗܠ ܠܘ ܥܡܘ ܟܠܗ، ܠܡܗܝܡܢ̈ܐ ܟܠܗ، ܗܠ ܠܘ ܝܘܡܘ ܚܪܘܝܘ. ܐܚܢܐ ܝܠ ܕܬܠܘܗ ܟܡܘܠܢ ܐܠܝܢܐ ܟܠܝܢܐ. ܐܘ ܡܕܐ ܕܟܘܡܪܟܘ ܐܒܪܝܕܝ ܣܘܡܘ ܠܗ. ܝܥܢܝ ܟܝܬܘ ܢܩܬ ܢܘܫ̈ܐ، خاصة ܡܢ ܐܚܢܘ ܕܝܕܢ، ܐܢ ܐܚܢܘ ܢܝܕܢ ܐܦܪܘܛ. ܟܡܝ ܝܠ ܕܬܠܘܗ خلاص ܬܝܡ ܕܒܪܝܕܐ، ܝܠ ܕܬܠܘܗ ܡܢܝܘ، ܝܠ ܕܬܠܘܗ فلان. ܝܠ ܕܬܠܘܗ ܐܚܢܐ ܠܟ ܥܒܕܝܢܐ ܠܗ. ܐܚܢܐ ܟܥܒܕܝܢܐ ܐܠܘܗ. ܐܚܢܐ ܟܡܝܩܪܝܢܐ ܠܗ. ܐܚܢܐ ܟܬܠܗ ܐܝܩܪܘ ܪܒܘ، ܐܚܢܐ ܟܡܩܕܫܝܢܐ ܠܗ، لأنه ܗܝ ܠܘ ܒܣ ܩܕܝܫܬܘ، ܐܝ ܡܘܕܐ ܩܕܝܫܐ، ܩܝܘ لأنه ܗܝ ܡܘܠܕ ܠܗ ܐܝ ܩܕܝܫܘܬܘ، ܝܥܢܝ ܡܘܠܕ ܠܗ ܐܒܪܘ ܕܐܠܘܗ ܕܐܬܝ ܠܘ ܥܠܡܝܕܢ. ܦܐܚܢܐ ܟܬܠܢ ܗܝܡܢܘܬܘ، ܟܬܠܢ ܐܝܩܪܘ ܪܒܘ ܐܠܗ، ܒܣ عبادة أكيد ܠܝܬ ܠܝܬܘܝܘܬܘ، ܠܝܬ ܠܢ عبادة. ܒܣ بعين وقت ܐܚܢܐ ܟܘܛܠܒܝܢܐ ܡܢܗ، ܝܠ ܕܬܠܘܗ. ܘܐܚܢܐ ܟܬܠܢ ܗܝܡܢܘܬܐ ܒܫܦܥ ܥܐܕܐ، بواسطة ܕܟܬܠܗ ܓܒܠܘܗ. ܡܘܟܐ ܟܕ ܣܘܪ̈ܝܝܐ، ܟܕ أرثوذكس، حتى ܟܕ كاثوليك، ܒܣ ܐܚܢܐ ܟܕ ܣܘܪ̈ܝܝܐ ܟܡܝܢܐ، ܐܚܢܐ ܟܠ ܡܕܐ ܨܠܘܬܢ، ܟܠ ܩܝܪܘܐ، أول ܚܒܪܐ ܒܘ ܩܝܪܘܐ ܟܒܕܝܢܐ ܐܝܒܗ، ܟܡܝܢܐ ܡܪܝܡ ܕܝܠܕܬܘܟ ܝܘܚܢܢ ܕܥܠܕܘܟ ܒܗܘܢܦܝܣܘܢܐ ܠܘܬܘܟ. ܝܥܢܝ أول ܚܒܪܐ ܟܒܕܝܢܐ ܐܘ ܩܝܪܘܐ ܐܝܒܗ ܗܝ ܡܪܝܡ ܕܝܠܕܬܘܟ، ܒܕܝܢܐ ܟܡܝܢܐ ܒܨܠܘܬ ܡܪܝܡ ܕܝܠܕܬܘܟ، ܝܥܢܝ بشفاعة، ܝܥܢܝ فورا. بشفاعة ܕܝܠܕܬ ܐܠܗܐ ܥܡܘܟ. ܘܟܠ ܡܐ ܡܬܡܝܢܐ ܣܬܐ ܨܠܘܬܐ ܨܦܪܝܬܐ خاصة ܕܥܨܪܝܐ، ܟܡܝܢܐ ܫܠܡ ܠܟܝ ܒܬܘܠܬܐ ܡܪܝܡ. ܡܬܡܝܢܐ ܠܗ بصلاة السلام عليك. سلام الملائكة. ܝܥܢܝ ܟܕܥܝܢܐ ܐܚܢܐ ܡܩܐ ܐܝܩܪܐ ܟܬܠܗ ܡܪܝܡ ܒܥܝܢܐ ܕܘ ܐܒ ܪܝܕܐ، ܘܡܩܐ ܝܗ ܡܬܐ ܟܡܨܠܝܐ ܠܢ ܘܟܛܠܒܐ ܠܢ ܘܡܩܐ ܟܫܡܥܐ ܡܢ ܢܥܝܡ ܥܐܕܐ ܘܡܩܐ ܟܡܨܠܝܐ ܠܢ ܢܥܝܡ ܥܐܕܐ. ܘܡܕܐ ܐܚܪܢܐ ܣܬܐ ܟܒܥܢܐ ܕܐܡܪܢܐ ܠܗ، إنه ܐܚܢܐ ܕܝܠܕܬ ܐܠܗܐ ܐܝܢܐ ܩܕ ܛܠܒܝܢܐ ܫܦܥ ܥܐܕܐ ܘܟܠ ܝܘܡ ܟܡܝܢܐ يا رب ܗܘܝ ܒܐܗܐ ܥܐܕܢ، ܝܐ ܝܠܕܬ ܐܠܗܐ ܥܡܢ، ܗܘܝ ܠܢ ܡܪܐ ܒܘ ܝܘܡܢ̈ܐ. ܐܚܢܐ ܟܡܥܙܡܝܢܐ ܠܗ ܕܬܘܝܐ ܠܢ ܡܪܐ ܠܓܢ، إذا ܗܘܝ ܡܕܐ ܥܡܝܢܐ ܒܓܘ ܕܘ ܝܘܡܐ، ܗܝܐ ܡܠܚܩܐ ܠܢ. ܕܠܐ ܛܠܒܝܢܐ ܣܬܐ ܗܝܐ ܟܬܘܝܐ ܠܢ ܡܪܐ، ܩܝܐ ܠܢ وخلص ܡܥܙܡ ܠܢ ܠܗ. إذا ܕܒܝܢܐ ܡܬܠܐ، إذا ܝܠܕܬ ܐܠܗܐ ܠܐ ܬܘܐ ܬܡܐ بعزيمة. ܕܒܝܢܐ ܗܘܢܐ ܡܬܠܐ ܝܘ. ܬܘ ܝܘܡܐ ܡܚܡܪܐ ܘܡܒܗܕܠܝ ܗܘܐ ܘܣܝܡܘ ܢܫ̈ܐ ܠܐ ܩܕܪ ܣܡܡܝ. ليش؟ ܩܝܐ، لأنه ܗܝܐ ܘܐܒ ܪܝܕܐ ܠܐ ܬܘܐ ܝܢܐ ܬܡܐ. فإن إذا ܐܚܢܐ ܟܠ ܝܘܡ ܒܨܠܘܬܝܕܢ ܟܛܠܒܝܢܐ ܡܪܝܝܕܢ ܡܫܝܚܐ ܘܝܠܕܬ ܐܠܗܐ ܬܘܢ ܒܘ ܝܘܡܝܕܢ، ܡܒܪܟܝ ܝܘܡܝܕܢ، ܒܘ ܒܡܘ ܘܝܘܡܝܕܢ ܟܬܘܢ ܒܪܟܐ، ܘܒܘ ܒܡܘ ܡܢ ܡܐ ܟܬܘܐ ܠܢ ܚܪܓ ܒܓܘ ܕܘ ܝܘܡܐ، ܐܠܗܐ ܓܕ ܡܠܚܩ ܠܢ، ܗܝ ܒܨܠܘܬܐ ܕܝܗ ܡܝܕܐ، ܘܠܐ ܟܛܪܝܐ إنه ܐܚܢܐ ܢܦܠܝܢܐ أو ܡܒܗܕܠܝܢܐ أو ܟܬܘܐ ܠܢ ܥܙܐ ܠܢܫܐ. ܗܬܐ ܩܪܝܬܐ ܝܐ ܕܡܝܢܐ ܠܡܗܝܡܢ̈ܐ ܠܫܡܘܥ̈ܐ، إنه ܛܠܒܘ ܟܠ ܝܘܡܐ ܡܫܝܚܐ، ܘܛܠܒܘ ܡܝܗ ܡܝܕܐ، ܒܪܟܝ ܝܘܡܬܟܘ، ܒܪܟܝ ܚܝܬܟܘ ܕܚܙܘܬܘ ܝܘܡܐ ܒܣܝܡܐ ܟܫܘܦܐ ܥܠܝܟܘ، ܝܘܡܐ ܡܒܪܟܐ، ܝܘܡܐ ܕܟܠܝ ܒܗ ܟܬܘܐ ܫܠܡܐ، ܘܐܠܗܐ ܓܡܪܚܩ ܒܨܠܘܬܝܕܐ ܕܝܗ ܡܝܕܐ التجارب ܘܩܘܛܪ̈ܐ ܘܡܕܘܢܬܢ̈ܐ ܒܣܝܡ̈ܐ ܡܚܝܕܢ ܒܟܠ ܝܘܡ. ܐܡܝܢ. ܨܠܘܬܝܕܐ ܬܘܝܐ ܥܡܝܢܐ سيدنا. ܐܡܝܢ، ܐܡܝܢ. سيدنا، إذا ܕܡܓܘܠܝܢܐ ܐܥܕܐ ܥܠ ܐܘ ܪܡܙܐ ܪܘܚܢܝܐ ܕܐܒܥ ܠܗ ܡܪܢ ܝܫܘܥ ܡܫܝܚܐ ܐܝܢܐ ܩܕ ܡܫܚܠܦ ܠܗ ܐܡ ܡܝܐ ܠܚܡܪܐ. ܡܢ ܗܘܐ ܐܘ ܪܡܙܐ ܪܘܚܢܝܐ ܗܪܟܐ؟ ܐܘ ܪܡܙܐ ܪܘܚܢܝܐ ܗܢ ܐܗܐ ܚܕܬܐ. ܐܗܐ ܚܕܬܐ، ܝܥܢܝ ܡܫܝܚܐ ܫܘܒܚܐ ܠܫܡܗ ܕܩܕ ܐܬܝ ܠܗ ܥܠܡܝܕܢ، ܐܬܝ ܟܐܡܪ: أتيت ليكون لكم حياة وليكون لكم أفضل. ܝܥܢܝ ܐܬܝܢܐ ܕܬܘܠܟܘ ܚܝ̈ܐ، ܘܟܘܠܟܘ ܡܕܘܢܐ ܬܘܬܪ ܘܡܕܘܢܐ ܒܣܡ. ܡܕܘܢܐ ܟܐܣ ܡܕ ܐܙܝܘ. ܦܐ ܐܘ ܚܡܪܐ ܟܪܡܙ ܠܐܗܐ ܚܕܬܐ. ܘܐܗܐ ܚܕܬܐ ܡܐܝܟܐ ܐܬܠܢ؟ ܐܬܠܢ ܡܢ ܨܠܝܒܐ ܕܡܫܝܚܐ، ܡܢ ܩܝܡܬܝܕܗ. ܝܥܢܝ ܡܘ ܐܕܡܐ ܕܒܙܠܗ ܡܫܝܚܐ ܥܠ ܨܠܝܒܐ ܘܒܩܝܡܬܝܕܗ ܒܬܪ، ܗܢܝ ܬܘܐ ܠܢ ܚܝ̈ܐ ܚܕܬ̈ܐ. ܐܗܐ ܚܝ̈ܐ ܚܕܬ̈ܐ، ܡܢܗ ܚܝ̈ܐ ܚܕܬ̈ܐ، ܕܐܚܢܐ ܐܙܝܘ ܫܘܠܛܢܐ ܕܚܛܝܬܐ ܡܐ ܥܠܝܢܐ، ܐܙܝܘ ܫܘܠܛܢܐ ܡܢ ܫܝܕܐ ܥܠܝܢܐ، ܦܬܝܚܐ ܬܪܥܐ ܕܡܠܟܘܬܐ ܢܩܠܐ ܚܪܬܐ ܩܘܡܝܢܐ، ܕܩܕܪܝܢܐ ܒܨܒܝܢܝܕܢ ܘܒܩܘܐ ܕܐܠܗܐ، ܒܛܝܒܘܬܝܕܗ، ܒܢܥܡܝܕܗ، ܩܕܪܝܢܐ ܡܛܝܢܐ ܠܒܝܬܐ ܕܒܒܐ ܝܘܡܐ ܡܐ ܕܥܪܝܢܐ ܠܗ. ܒܣ ܡܐ ܩܡ ܡܐ ܕܙܢ ܠܬܡܐ، ܗܪܟܐ ܣܬܐ، ܟܡܝ ملكوت الله في داخلكم، ܝܥܢܝ ܐܝ ܡܠܟܘܬܐ ܕܐܠܗܐ ܒܓܘ ܕܟܠ ܚܕ ܡܢܟܘ ܝܘ. ܦܐ ܐܚܢܐ ܣܬܐ ܡܪܟܐ ܡܠܟܘܬܐ ܕܐܠܗܐ ܒܓܘܝܢܐ ܝܘ. ܡܪܟܐ ܐܗܐ ܚܝ̈ܐ ܚܕܬ̈ܐ ܟܥܒܕܢ، ܐܝܢܐ ܩܕ ܟܘܐ ܠܢ ܗܝܡܢܘܬܐ، ܟܘܐ ܠܢ ܐܣܝܪܘܬܐ، علاقة ܒܣܡܬܐ ܥܡ ܡܪܝܝܕܢ، ܥܡ ܝܡܝܕܗ، ܥܡ ܩܕܝܫܝܕܗ، ܗܪܟܐ ܗܕܝ ܗܕܝ ܟܡܠܟܝܢܐ ܒܘ ܕܪܒܢܐ، ܟܘܐ ܠܢ ܚܝ̈ܐ ܚܕܬ̈ܐ. ܦܐ ܐܘ ܚܡܪܐ ܕܟܬܝܘ، ܠܐ ܬܝܘ ܚܡܪܐ ܡܫܬܝܢܐ بالمعنى ܠܐ ܬܝܘ مسكر، ܕܬܘܐ ܠܢ ܫܬܝܐ أو سكرانين ܟܡܝ. بالعكس، ܟܘܒܐ ܠܢ، ܗܢܘ ܕܫܬܐ ܠܗ ܡܚܣ ܠܗ، ܡܦܨܝܚ ܙܕ ܝܥܢܝ. ܡܦܨܝܚ ܘيمكن ܡܚܣ ܠܗ ܡܕܐ ܚܕܬܐ ܒܣܝܡܐ، ܡܨܚܨܚ ܠܗ ܟܡܝ ܝܥܢܝ. ܐܝ، ܚܙܐ ܠܗ إذا ܗܝ ܘܕܡܝܟܐ أو ناعس أو فلان ܚܙܝܢܐ ܩܝܡܐ ܚܕܬܐ ܘقوة ܚܕܬܐ ܐܬܝܐ ܠܗ. ܦܐ ܗܘܟܐ ܣܬܐ، ܐܗܐ ܚܝ̈ܐ ܚܕܬ̈ܐ ܟܘܒܢ ܝܘܡܐ ܒܣܝܡܐ ܘقوة ܚܕܬܐ ܠܘ إنسان. طيب، سيدنا، ܐܕܘ ܐܝ ܙܐ ܗܘܟܐ ܣܝܡܝܢܐ، ܡܚܬܝܢܐ ܪܘܚܝܢܐ ܕܘܟܬܐ ܕܘ ܥܡܘ ܕܟܬܘܝܢܐ موجودين، أو حتى، ܝܥܢܝ، ܡܢ موقف ܕܝܢܕܬܐ ܠܘ، ܐܟܘܕܘܡܐ، التلميذة، ܐܘ ܪܝܫܘ ܕܝܬܝܒܐ أو رئيس المتكئين. ܗܢܝ ܐܘ موقفܬܐ ܡܢܘܐ ܝܢܐ ܩܕ ܡܫܝܚܘ ܣܡܠܗ ܐܘ ܡܝܕܢܘ؟ ܗܘܟܐ ܒܚܒܪ̈ܐ ܢܥܝܡ̈ܐ. ܟܠ ܚܕ ܟܬܠܗ، ܐܟܕ ܟܡܝܬ، ܟܠܝܬܘ أو ܟܬܠܗ réaction. ܐܝܠ ܕܬܐ ܠܘ ܝܕܝܥܐ موقف ܐܝܕܐ، ܒܩܡܝܬܘ، ܒܚܪܝܬܘ، ܗܝܡܢܘܬܘ ܘܚܘܒܘ، تمام، ܟܕܥܝܢܐ موقف ܐܝܕܐ ܘܟܕܥܘ ܐܒܪ ܐܝܕܐ ܡܢܘ ܟܘܕܪܣܘ. للتلميذ غلبة مهم ܗܘܐ. لأنه ܚܬܘ ܒܕܝܠܗ، ܝܥܢܝ ܕܡܝܢܐ ܚܬܘ ܕܡܥܡܕ ܘܒܕܝܠܗ ܒܟܪܘܙܘܬܘ ܘܡܠܬܡܠܗ تلميذة. ܦܡܝܕܐ ܐܘܪܨܘܝܘ ܗܘܐ ܘمهم ܗܘܐ إنه التلميذ ܐܢܝ ܚܘܙܢ إنه ܡܫܝܚܘ ܕܟܬܝܘ ܒܝܢܘܬܝܗ ܟܬܠܗ ܫܠܛܘܢܘ ܘܟܬܠܗ إمكان ܘܩܘܕܪܣܘ ܡܥܓܘܒܐ ܬܕܡܪܘܬܘ. ܝܥܢܝ ܐܘ ܡܝܕܐ ܕܫܡܝܥܝ ܠܗ ܟܚܘܙܝ ܠܗ ܐܕܘ ܩܘܡܝܗ. ܟܚܘܙܢ إنه ܗܢܘ ܝܘ ܐܝ مسيا ܘܡܫܝܚܐ ܘܡܫܝܚܘ. ܗܢܘ ܝܘ ܕܟܘܢܛܪܝ ܠܗ. ܟܘܢܛܪܝ ܠܗ. ܦܟܡܫܓܥܐ إنه ܡܟܡܠܝ ܘܦܝܫܝ ܒܬܪܗ، ܠܐ ܙܝܥܝ ܡܗܕܘܝܗ، ܠܐ ܙܝܥܝ ܕܡܦܪܘܫܝ ܒܬܪ ܝܘܡܘ ܡܝܕܐ ܟܕܡܝ ܡܘ مجمع ܓܒܝܗ، ܝܥܢܝ ܡܝ ܟܢܫܬܘ، ܘܕܦܝܫܝ ܡܨܪ̈ܐ ܘتلميذة ܠܘ ܡܫܝܚܘ. ܗܢܝ ܡܝ ܚܣܪܐ ܕالتلميذة. ܡܝ ܚܣܪܐ ܕܐܟܘܕܘܡܐ، ܗܢܐ ܟܬܪܝ ܡܝܕܘܢ̈ܐ. ܐܟܘܕܘܡܐ ܐܢܝ، أول ܡܝܕܐ ܚܙܠܗ ܬܕܡܪܬܘ ܩܡ ܥܝܢܝܗ. ܦܡܝ ܚܣܪܐ ܗܘܢ ܣܘܗܕ̈ܐ ܥܠ ܐܝ ܬܕܡܪܬܘ، ܘܗܬܐ مهمة ܝܘ إنه ܣܘܗܕ̈ܐ ܠܐ ܟܘܬܢ ܡܐ التلميذة، ܟܘܬܢ ܡܐ الشخص ܕܢܘܟܪ̈ܘܝܐ، ܟܘܒܢ ܣܘܗܕܘܬܘ. ܕܬܪܬܝ ܗܢܐ ܟܣܬܐ ܕܡܗܝܡܢܝ. ܝܥܢܝ ܩܕ ܚܘܙܢ ܒܥܝܢܘܬܝܗ ܒܚܒܪܘ ܚܕ، ܒܣ ܡܠܘ ܡܫܬܝܘ. ܬܪܝ ܚܒܪ̈ܐ. ܡܠܘ ܡܫܬܝܘ، ܗܘܝ ܚܡܪܘ، ܡܥܬܐ ܚܙܠܗ ܬܕܡܪܬܘ، ܗܢܝ ܣܬܐ سبب ܬܘܝܘ ܠܗܝܡܢܘܬܬܗ. ܘܚܬܢܘ ܠܐ ܟܕܥܝܢܐ ܡܢܝܘ، ܡܢܝܘ ܚܬܢܢܘ، ܠܐ ܟܕܥܝܢܐ ܟܬܠܗ قرابة ܘܠܐ ܟܬܠܗ ܩܪܝܒܘܬܘ ܥܡ ܡܫܝܚܘ ܘܠܐ ܟܬܠܗ فلان. ܒܣ ܟܕܥܝܢܐ شخص ܚܕܝܪܘ ܝܘ. ܠܐ ܟܡܚܘܐ ܟܬܒܘ ܩܕܝܫܘ إذا ܒܩܐ بعين وقت ܐܕܥ ܡܢ ܗܘܝ. ܒܣ ܡܬܝܩܢܘ، ܐܝܢܐ ܩܕ ܬܝܡܘ ܐܝ مسألة ܘܫܘܡܥ ܡܐ ܐܟܘܕܘܡܐ ܘܐܕܥ ܡܕ ܗܘܝ، ܗܘ ܣܬܐ لازم. إذا ܟܬܠܗ ܗܘܢܘ ܘܟܬܠܗ فلان، أكيد ܟܕ ܡܗܝܡܢ ܒܬܕܡܪܬܘ ܘܗܘܝܘ ܟܬܘ ܒܪܟܬܘ ܪܒܬܘ ܒܚܝܐ ܕܗ. ܣܡܠܗ ܬܪܝ ܡܝܕܘܢ̈ܐ ܡܫܝܚܘ ܥܡܗ. أول ܡܝܕܐ ܡܚܠܨ ܠܗ ܡܘ حرج ܘܡܝ بهدلة، ܡܝ رذالة ܕܬܘܝܐ ܗܘܐ. ܬܢܝ ܡܝܕܐ ܥܒܪ ܠܘ ܒܝܬܝ ܕܗ ܡܠܟܘ ܕܡܠܟ̈ܐ. ܝܥܢܝ ܗܘܠܗ ܠܒܪܟܬܘ ܪܒܬܘ ܕܐܠܘܗܘ ܕܐܢ ܐܠܗ̈ܐ، ܐܟܕ ܟܡܝܬ ܐܠܘܗܘ ܕܒܪܝܬܘ ܟܠܗ ܥܒܪ ܠܘ ܒܝܬܝ ܕܗ ܘܡܒܪܟ ܠܗ ܐܘ ܟܠܝܠܐ ܕܗ. ܗܬܐ ܠܐ ܗܘܝܘ، ܗܝܫ ܠܐ ܗܘܝܘ ܥܡ ܢܘܫ̈ܐ ܐܚܪ̈ܢܐ. ܐܝ ܕܪܒܐ ܗܘܝܘ ܒܣ ܥܒܕܘ ܡܘܚܘ. ܐܝ واسطة ܕܗ غلبة ܩܘܝܬܐ ܗܘܐ. ܝܠܕܬܐ ܠܘ ܐܝ واسطة ܕܗ موقع ܝܘ. ܐܝ، ܘحاضر ܝܗܢܘ. ܘܪܝܫܘ ܕܝ ܕܘܟܬܘ ܝܥܢܝ، أو ܕܘ متكأ ܟܡܝܠܗ، أكيد ܗܘ ܣܬܐ ܐܝܕܐ ܕܫܘܡܥ، ܡܝܕܐ ܚܕ ܟܬܘܝܐ ܠܗ réaction، لأنه ܡܝܕܐ ܕܗܘܝ، ܡܝܕܐ ܛܒܘ ܝܘ. ܝܥܢܝ، مساعدة ܠܢ ܡܫܝܚܘ، ܘبعين وقت ܣܡܠܗ ܬܕܡܪܬܘ ܡܒܪܟ ܠܗ ܐܘ ܟܠܝܠܢܘ ܘܒܝܬܢܘ. آمين. إن شاء الله دايمًا ܐܝ ܒܘܪܟܬܐ ܕܝܗ ܗܘܟܐ، آمين، ܕܝܘ ܥܡ ܟܠܝܢܐ. سيدنا، ܒختام ܕܝ ܚܟܬܘ ܕܝܕܢ، ܟܦܠܢ ܗܘܟܐ ܣܝܡܝܢܐ ܚܕ brief ܢܥܝܡܘ أو ܕܡܝܢܐ ܐܘ ܡܝܕܐ ملخص ܩܢܐ، ܐܘ ܕܝ ܠܘ ܩܕܪ حاضر ܡܝ بداية، ܕܘܕܥ ܗܘܟܐ ܒܟܡ ܚܒܪ̈ܐ ܡܒܪܟܐ ܥܠ ܡܢ ܡܓܘܪܝܢܐ ܗܘܐ. OK. احنا ܚܕ ܒܕܝܠܢ ܡܫܓܝܪܢ ܥܠ ܐܝ ܥܓܘܒܐ، ܐܝ ܬܕܡܪܬܘ ܕܩܘܬܢܐ ܕܓܠܝܠܘ، ܝܥܢܝ ܐܝ ܬܕܡܪܬܘ ܕܣܡܠܗ ܡܫܝܚܘ ܕܡܚܘܐ ܠܗ، ܡܫܚܠܦ ܠܗ ܐܡ ܡܝܐ ܠܘ ܚܡܪܘ، ܡܒܪܟ ܠܗ ܐܘ ܒܝܬܘ ܕܘ ܚܬܢܘ ܘܕܝ ܟܠܘ، ܗܘܠܗ ܒܘܪܟܬܘ ܪܒܬܘ ܠܚܝܬܗ، ܐܘ ܚܡܪܘ ܚܕܬܘ ܕܗܘܝ ܝܗ ܪܡܙܘ ܠܚܝ̈ܐ ܚܕܬ̈ܐ، ܚܘܙܝܢܐ ܣܬܐ ܕܘܪܘ ܪܒܘ ܕܝܠܕܬܐ ܐܠܘܗܘ، ܕܡܚܘܐ ܠܗ ܚܘܒܘ ܠܦܝ جماعة ܕܝ ܕܘܟܬܘ، ܕܘ ܟܠܝܠܘ، ܘܡܚܘܐ ܠܗ ܣܬܐ ܗܝܡܢܘܬܘ ܪܒܬܘ ܠܦ ܘܒܪܝܕܐ، ܘܡܫܝܚܘ ܣܬܐ ܡܚܘܐ ܠܗ ܣܬܐ ܚܘܒܘ، ܘܡܚܘܐ ܠܗ ܫܡܘܥܘ ܠܝܡܘ، ܕܫܡܥ ܐܘ ܚܒܪܝܕܐ. ܘܚܙܐ ܠܢ ܣܬܐ ܚܕܝܪ̈ܐ فصيحي ܒܡܝܕܐ ܕܗܘܝ، التلميذة ܘܐܟܘܕܘܡܐ فلان، إنه ܚܙܠܗ ܒܥܝܢܘܬܝܗ ܬܕܡܪܬܘ ܥܓܘܒܐ ܟܘܝܘ. ܐܝܠܢ ܐܥܕܘ ܚܕ ܡܗܝܡܢ̈ܐ ܕܩܘܪܝܢܐ ܐܝ ܬܕܡܪܬܬܐ ܡܢ مستفيدين، ܡܢ ܝܘ ܐܘ زبدة ܕܝ اشتغاليات. أول ܡܝܕܐ لازم ܐܝ ܕܪܒܘ ܕܣܡܠܗ محثنه، ܐܚܢܢ ܣܝ ܣܝܡܝܢܐ ܕܩܘܪܝܢܐ ܟܠ ܝܘܡ ܠܚܝܝܕܢ، ܟܠ ܨܦܪܝܬܘ، ܩܘܪܝܢܐ ܡܫܝܚܘ ܘܝܡܝܕܗ ܟܘܢ ܒܚܝܝܕܢ، ܒܪܟܝ ܝܘܡܝܕܢ، ܒܪܟܝ ܥܝܠܝܕܢ، ܐܢܥܝܡܝܕܢ، ܐܪܒܝܕܢ، ܟܘܢ ܥܡܝܕܢ ܒܘ ܝܘܡܘ ܩܝܘ، لأنه ܐܚܢܢ ܠܟ ܕܥܝܢܐ خلال ܕܘ ܝܘܡܘ ܟܘܐ ܥܡܝܢܐ. إنسان ܟܘܒܘܕܐ ܘܝܘܡܝܕܗ ܠܟܘܕܥ ܡܢ ܟܘܬܐ ܩܘܡܐ، ܡܢ تجربات، ܡܢ ܩܘܛܪ̈ܐ، ܡܝܕܘܢ̈ܐ ܛܒ̈ܐ، ܠܬܢ̈ܐ ܛܒ̈ܐ ܟܘܬܢ ܩܘܡܐ. ܦܐܝܢܐ ܩܐ ܓܡܚܐ ܕܘ إنسان ܘܝܘܡܝܕܗ ܒܝܕ ܕܐܠܘܗܘ ܘܛܘܠܒ ܡܝ̈ܐ ܡܘ ܕܐܠܘܗܘ ܕܡܥܘܢܘ ܠܗ، ܐܘܢܘ ܓܡܬܝܩܢܘ ܐܠܘܗܘ ܓܕܘܐ ܥܡܗ، ܘܕܡܚܠܨ ܠܗ ܡܢ مسائل ܓܠܒܝ. ܘܝܠܕܬܐ ܐܠܘܗܘ ܓܕܦܝܫܘ ܕܘܝܘܠܘ ܡܘܪܘ ܘܡܨܠܝܘ ܠܗ ܠܘ ܒܪܝܕܐ ܕܡܣܥܕ ܠܗ. ܦܗܢܘ أول درس ܝܘ أول ܗܪܓܘ ܕܝܠܦܝܢܐ ܠܗ ܡܝܬܐ ܕܡܪܬܬܐ. ܕܬܪܬܝ، ܠܘܙܡ ܬܘܐ ܠܢ ܐܚܢܢ ܣܬܐ ܗܝܡܘܢܘܬܘ، ܟܠ ܡܐ ܬܘܐ ܠܢ ܣܢܝܩܘܬܘ ܕܙܢ ܓܒܘ ܡܪܝܝܕܢ، ܘܬܘܐ ܠܢ ܗܝܡܘܢܘܬܘ ܒܘ ܚܒܪܝܕܗ. ܠܟ ܠܘܙܡ ܕܘܡܪ ܚܒܪ̈ܐ ܓܠܒܐ. ܗܝ ܡܪ ܠܗ ܬܪܝ ܚܒܪ̈ܐ. ܡܠܘ ܘܫܬܘ ܘܬܝܡܘ. ܗܘܝܘ ܐܝܬܘ ܕܡܪܬܘ، ܘܐܓܘܪܢܐ ܡܠܢ، ܟܠܗ ܚܡܪܘ، ܘܐܢܘܫܐ ܦܨܝܚܝ، ܘܡܚܬܘ ܒܕܝܠܗ ܘܚܠܘܠܘ. ܡܚܬܘ ܒܕܝܠܗ ܦܨܝܚܘܬܘ. ܦܐܚܢܢ ܣܬܐ، ܟܠ ܡܐ ܢܦܠܝܢܐ ܐܘ ܬܘܐ ܡܝܕܐ ܠܬܝܘ ܒܣܝܡܘ ܒܚܝܝܕܢ، ܙܢ ܠܦܝܠܗ ܘܛܠܒܝܢܐ ܡܢܗ ܒܗܝܡܘܢܘܬܘ، يا رب ܕܥܪ ܡܠܝ ܐܓܘܪܢܝܕܢ ܒܚܝ̈ܐ ܚܕܬ̈ܐ، ܡܠܝ ܚܝܝܕܢ ܡܘ ܚܡܪܘ ܚܕܬܘ، ܕܟܬܝܘ ܐܝ ܗܝܡܘܢܘܬܘ ܐܝܒܘܟ. ܕܬܠܘܬܘ، ܐܡ ܡܝܕܘܢܢܝ ܠܟܘܬܢ ܕܠܘ ܡܝ ܨܠܘܬܘ، ܕܠܘ ܡܫܝܚܘ ܡܥܙܡܘ ܝܡܝܕܗ، ܡܝ ܒܗܕܠܘܐ ܘܥܬܢܘ ܘܒܝܬܘ ܟܘܠܗ. ܦܐܚܢܢ ܣܬܐ، إذا ܠܟ ܛܠܒܝܢܐ ܟܠ ܝܘܡ ܡܢ ܡܪܝܝܕܢ، إذا ܠܟ ܟܠ ܚܘܫܒܘ ܙܢܘ ܡܝܕܝܢܐ ܦܓܪܘ، ܚܕܪܝܢܐ ܘܩܝܪܘܘ، ܘܬܘܝܢܐ ܘܡܫܝܚܘ ܟܘܐ ܒܠܒܝܢܐ ܘܒܚܝܝܕܢ، ܐܚܢܢ ܠܩܕܪܝܢܐ ܡܟܡܠܝܢܐ ܚܝܝܕܢ ܒܝܘܡܐ ܒܣܝܡܐ ܘܕܠܘܗܢܘ. ܠܟ ܕܥܝܢܐ ܡܢ ܟܘܬܐ ܩܘܡܝܢܐ. ܦܗܕܝ ܩܪܝܬܘ ܝܘ ܐܘܢܘ ܡܪܟܐ ܥܠ ܣܘܒܘܪܘ TV، ܟܠ ܡܗܝܡܢܘ ܟܫܘܡܥ ܠܢ ܘܟܠ ܡܗܝܡܢܬܘ ܫܡܥܘ ܠܢ ܐܕܝܘܡܐ، ܟܘܡܪܢܘ ܠܢ، ܠܘ ܛܘܪܘܬܘ ܪܘܚܝܟܘ ܪܚܘܩܐ ܡܝ ܡܛܝܒܘܬܘ، ܡܝ ܛܝܒܘܬܘ ܕܐܠܘܗܘ. ܠܘ ܛܘܪܘܬܘ ܪܘܚܝܟܘ ܪܚܘܩܐ ܡܝ ܡܘ ܕܐܠܘܗܘ. ܛܠܒܘ ܡܢܗ، ܗܘܘ ܠܗ ܟܠ ܢܩܐ ܙܡܝܢܘ ܒܘ ܒܝܬܬܟܘ، ܠܓܢ ܗܬܘ ܣܬܐ ܝܘܡܘ ܡܝܕܐ ܬܘܬܘ ܙܡܝܢܐ ܒܘ ܒܝܬܝܕܗ ܒܚܝ̈ܐ ܚܕܬ̈ܐ، ܘأكيد ܣܬܐ ܐܚܢܢ ܟܠ ܢܩܐ ܙܡܝܢܐ ܝܢܐ ܒܘ ܒܥܝܬܝܕܗ، ܒܘ ܒܝܬܝܕܗ ܕܟܬܝܘ ܥܝܬܘ ܙܡܝܢܐ ܝܢܐ، ܥܠ ܐܝ ܚܫܘܡܝܬܘ، ܥܠ ܐܘ ܦܓܪܘ ܘܐܕܡܝܕܗ، ܫܘܩܠܝܢܐ ܠܢ ܠܓܢ ܒܪܟܝ ܚܝܝܕܢ، ܡܥܘܢܝ ܠܢ ܒܚܝܝܕܢ. ܐܡܝܢ. ܬܘܕܝ سيدنا، ܡܬܫܟܪܐ ܠܘܟ ܒܐܫܡܝ ܐܘܢܘ ܚܢܡ ܡܪܢܝ ܘܒܐܫܡܐ ܕܟܠܗ ܐܚܙܘܝܐ ܘܫܡܘܥܐ ܠܝ ܫܡܥܝ ܠܢ ܥܠ ܡܝܠܗ ܡܒܪܟܐ ܠܝ ܗܘܠܘܟ ܠܢܐ. ܬܘܕܝ ܓܠܒܐ سيدنا ܡܪܝ ܝܘܣܛܝܢܘܣ ܒܘܠܘܣ ܣܦܪ ܒܚܣܝܘ ܕܙܚܠܐ، ܘܡܬܫܟܪܝܢܐ ܟܠܘ ܥܡ ܕܟܘ ܚܘܙܝ ܠܢ ܘܫܡܥܝ ܠܢ، ܘإن شاء الله ܟܬܓܒܢ ܐܥܕܘ، ܝܥܢܝ ܒܫܒܬܐ ܕܟܕܬܝܘ، ܓܡܫܓܘܠܝܢܐ ܒܚܟܬܘ ܚܕܬܘ ܘܡܝܠܗ ܚܕܬܘ، ܬܕܡܪܘܬܘ ܚܕܬܐ ܥܡ سيدنا ܒܘܠܘܣ. ܬܘܕܝ. ܗܠܘ ܒܫܝܢܐ، ܫܠܘܡܘ.